གཉིས་པ་ལ་གཉིས། ད་གཉིས་པ་གཞན་སྐྱེ་འགོག་པ་རེད། གཉིས་པ་ལ་གཉིས། ཕྱོགས་སྔ་མ་བརྗོད་པ་དང་ལུགས་དེ་དགག་པའོ། དང་པོ་ནི། རང་སྡེ་དངོས་པོར་སྨྲ་བ་རྣམས་ན་རེ་ཟེར། ད་དངོས་སྨྲ་བ། ད་བདེན་གྲུབ་ཀྱི་དངོས་པོ་སྨྲ་བས་ན་ད་དངོས་སྨྲ་བ་ཟེར། རང་སྡེ་དངོས་པོ་སྨྲ་བ་རྣམས་ན་རེ། རང་ལས་སྐྱེ་བ་དོན་མེད་པས། བདག་སྐྱེ་མི་རིགས་ཤིང་ཟེར། འོ་ད་རང་ལས་སྐྱེ་བ་དོན་མེད་གི་ཟེར་བ་དེ་ད་ཚོ། སྐྱེ་བ་དོན་མེད་གི་ཟེར། འོ་ཡ། ད་དོན་མེད་གི་ཟེར་ན་སྐྱེ་དོན་མེད་གི་ཟེར་ནོ། སྐྱེ་བ་དོན་མེད་དུ་ཐལ་བ་ད་གོང་ན་བཤད་གོ་ནོ་དེ་རེད། བདག་ལས་སྐྱེ་བ་ཡིན་གྱི་ན་ད་དོན་མེད་གི་ཟེར། དགོས་པ་མེད་ནོ། དེ་མོ་གི་རྒྱུ་མཚན་གྱི་སྟེང་ནས་བདག་སྐྱེ་མི་རིགས་གི་ཟེར། དེ་མེད་པས་གཉིས་ཀ་ལས་སྐྱེ་བ་ཡང་མི་རིགས་སོ་གསུངས། ད་བདག་སྐྱེ་མེད་ནོ་གི་རྒྱུ་མཚན་གྱིས་བདག་གཞན་གཉིས་ཀ་ལས་སྐྱེ་བ་དེ་ཡང་མེད་གི་ཟེར། རྒྱུ་མེད་ནི་གཅིག་ཏུ་ཐ་ཆད་པས་དགག་པར་ཡང་རིགས་ན་ཟེར། ད་རྒྱུ་མེད་ལས་སྐྱེ་བ་དེ་གཅིག་ཏུ་མཐའ་གཅིག་ཏུ་ད་ཐ་ཆད་དུ་ཟེར། འོ་ཡ། ལོག་རྟོག་གི་ནང་གི་ར་ལོག་རྟོག་གི་ཐ་ཆད་དུ་ཟེར། ལོག་རྟོག་གི་ནང་ནས་ཨ་ཏི་ཀ་སྡུག་ཤོས་དེ་མོ་ཡིན་ཡང་ད་ལོག་རྟོག་གི་ཐ་ཆད་དུ་ཟེར་གོ། རྒྱུ་མེད་ནི་གཅིག་ཏུ་ཐ་ཆད་པས་དགག་པར་ཡང་རིགས་ན་ཟེར། གཞན་དག་ལས་ལྟ་ག་ལ་ཞིག་ཅེས་གཞན་སྐྱེ་འགོག་པ་མི་རིགས་ཏེ་ཟེར། ད་རང་སྡེ་དངོས་སྨྲ་བ་གིས་ད་གཞན་སྐྱེ་བཀག་ན་ད་མི་འགྲིག་གི་ཟེར། མཐའ་ལས་སྐྱེ་བ་ནང་ནས་མཐའ་གསུམ་ལས་སྐྱེ་བ་དེ་བཀག་ན་འགྲིག་གི་ཟེར། འོ། གཞན་སྐྱེ་དེ་ད་བཀག་ན་མི་འགྲིག་གི་ཟེར། གཞན་སྐྱེ་འགོག་པ་མི་རིགས་ཏེ། རང་གི་མཚན་ཉིད་ཀྱིས་གཞན་དུ་གྱུར་པའི་རྐྱེན་བཞི་དངོས་པོ་རྣམས་ཀྱི་སྐྱེད་བྱེད་དུ་གསུངས་པའི་གསུང་རབ་ལ་བརྟེན་ནས་མི་འདོད་བཞིན་དུ་ཡང་གཞན་ལས་སྐྱེ་བ་ཁས་བླང་བར་བྱའོ་གསུངས། ད་རང་གི་མཚན་ཉིད་ཀྱིས་གྲུབ་པའི་གཞན་དུ་གྱུར་པ། ད་རང་གི་མཚན་ཉིད་ཀྱིས་གཞན་དུ་གྱུར་པ་གི་རྐྱེན་བཞི། རྐྱེན་བཞི་ད་འབྲས་བུ་དང་རང་གི་མཚན་ཉིད་ཀྱིས་གྲུབ་པའི་གཞན་དུ་གྱུར་པའི་རྐྱེན་བཞི། ད་དངོས་པོ་རྣམས་ཀྱི་སྐྱེད་བྱེད་དུ་གསུངས་པའི། འོ་ཡ། དངོས་པོ་རྣམས་ཀྱི་སྐྱེད་བྱེད་ཡིན་ནོ་དེ་གསུང་གོ་གི། དེ་ལྟར་གསུངས་པའི་གསུང་རབ་ལ་བརྟེན་ནས་ཟེར། འོ་ད་དེ་མོ་གི་གསུང་རབ་དེ་ལ་བརྟེན་ཏེ་དང་ད་མི་འདོད་བཞིན་དུ་ཡང་ཟེར། ད་མི་འདོད་བཞིན་དུ་ཡང་གཞན་ལས་སྐྱེ་བ་དེ་ཁས་བླང་བར་བྱའོ། མི་འདོད་ན་ར་ཁས་ལེན་དགོས་གི་གསུངས་ནོ། རྐྱེན་བཞི་བོ་དེ་གང་ལ་འཇོག་པ་ལ་ཟེར། ད་རྐྱེན་བཞི། སྡེ་པ་ཁ་ཅིག་ནི། ད་བྱེ་བྲག་སྨྲ་བའི་སྡེ་པ་ཁ་ཅིག་ཡིན་གྱི་ན། རྒྱུའི་རྐྱེན་ནི་མཛོད་ལས། རྒྱུ་ཞེས་བྱ་བ་རྒྱུ་ལྔ་ཡིན། ཞེས་བྱེད་རྒྱུ་མ་གཏོགས་པ་རྒྱུ་ལྔ་དང་ཟེར། ད་རྒྱུ་དྲུག་གི་ནང་གི་བྱེད་རྒྱུ་མ་གཏོགས་པའི་རྒྱུ་ལྔ་བོ་རྒྱུའི་རྐྱེན། དམིགས་པའི་རྐྱེན་ནི་དམིགས་པ་ཆོས་རྣམས་ཐམས་ཅད་དོ། ཞེས་རྣམ་ཤེས་དྲུག་གི་དམིགས་ཡུལ་གྱི་ཆོས་ཐམས་ཅད་དང་ཟེར། འོ་ད་མཛོད་ན་དམིགས་པ་ཆོས་རྣམས་ཐམས་ཅད་དོ་ཟེར། ད་རྣམ་ཤེས་དྲུག་གི་དམིགས་ཡུལ་གྱི་ཆོས་ཐམས་ཅད། འོ་ཡ། ད་ཆོས་ཀྱི་སྐྱེ་མཆེད་ཡིན་གྱི་ན་ར་འདི་སྐབས་ཀྱི་དམིགས་རྐྱེན་ན་ཟེར། དེ་མ་ཐག་རྐྱེན་ནི་སེམས་དང་སེམས་བྱུང་སྐྱེ་བ་རྣམས་ཐ་མ་མིན་མཚུངས་དེ་མ་ཐག་ཅེས་ལྷག་མེད་དུ་འཇུག་པ་ལས་གཞན་པའི་སེམས་སེམས་བྱུང་སྔར་སྐྱེས་རྣམས་དང་ཟེར། འོ་ད་དགྲ་བཅོམ་པ་ལྷག་མེད་དུ་མྱ་ངན་ལས་འདས་སོང་ན་རིག་པ་རྒྱུན་ཆད་རྒྱུ། འོ་ཡ། ད་སེམས་དང་སེམས་བྱུང་སྐྱེ་བ་རྣམས་ཐ་མ་མིན་མཚུངས་དེ་མ་ཐག་ཟེར། ད་དགྲ་བཅོམ་པ་ལྷག་མེད་དུ་མྱ་ངན་ལས་འདའ་ཁ་མ་གི་སེམས་སེམས་བྱུང་ཡིད་ད་གི་དེ་མ་ཐག་རྐྱེན་མིན་དུ་དང་། ད་དེ་ལས་གཞན་པའི་སེམས་སེམས་བྱུང་སྔར་སྐྱེས་རྣམས་དེ་མ་ཐག་རྐྱེན་ནོ་དེ་ཐད། བདག་པོའི་རྐྱེན་ནི་བྱེད་རྒྱུ་ཞེས་བྱ་བདག་པོར་བྱེད། ཅེས་བྱེད་རྒྱུ་ལ་བཤད་པ་ལྟར་འདོད་ལ་དེ། ད་བདག་རྐྱེན་གྱིས་ན་བྱེད་རྒྱུ་ལ་གོ་དགོས། དེ་ཡིན་དུས་ན་ད་འདི་ན་ད་རྒྱུ་དྲུག་རྒྱུ་དྲུག་པོ་དེ་ད། ད་བྱེད་རྒྱུ་མ་གཏོགས་པའི་རྒྱུ་ལྔ་བོ་རྒྱུ་རྐྱེན་ཡིན་དུ། ད་བྱེད་རྒྱུ་དེ་བདག་རྐྱེན་ཡིན་དུ། དེས་ན་ད་རྐྱེན་བཞི་བོ་ནང་ད་རྒྱུ་དྲུག་པོ་བསྡུས་བཞག་འདུག། རྒྱུ་དྲུག་ནི་མཛོད་ལས། བྱེད་རྒྱུ་ལྷན་ཅིག་འབྱུང་བ་དང་། སྐལ་མཉམ་མཚུངས་པར་ལྡན་པ་དང་། ཀུན་ཏུ་འགྲོ་དང་རྣམ་སྨིན་དང་། རྒྱུ་ནི་རྣམ་པ་དྲུག་ཏུ་འདོད། ཅེས་སོ་ཟེར། འོ་ད་འདི་རུ་གོ་གི། སྡེ་པ་ཁ་ཅིག་ནི། འོ་ཡ། ཡང་སྡེ་པ་ཁ་ཅིག་གིས། སྒྲུབ་པར་བྱེད་པ་ནི་རྒྱུ་ཡིན་ཞེས་མཚན་ཉིད་བསྟན་པ་ལས་ན་ཟེར། ད་སྒྲུབ་པར་བྱེད་པ་རྒྱུ་ཡིན་ཟེར་ནས་རྒྱུ་གི་མཚན་ཉིད་དེ་བསྟན་ཡོད་གི། རྒྱུ་གི་མཚན་ཉིད་འཇོག་དུས་ཐག་ཚོ་སྒྲུབ་པར་བྱེད་པ་ཟེར་གི་ཡང་ད་རྒྱུ་ཟེར་ར་དེ་བསྟན་ཡོད་གི། ད་སྒྲུབ་པར་བྱེད་པ་ཟེར་གོ་དུས་ཐག་ཚོ་ད་འབྲས་བུ་དེ་སྒྲུབ་ཐུབ་ནས། འབྲས་བུ་དེ་སྒྲུབ་པར་བྱེད་པ། འོ་དེ་མོ་ཟིག་གི་མྱིང་ང་ད་རྒྱུ། ད་ཡིན་རྒྱུ་སྐྱེད་པར་བྱེད་པ་གི་དོན་དག་དེ་རེད། སྒྲུབ་བྱེད་ཐུགས་རྗེས་གོམས་ལས་ཏེ་ཟེར་རྒྱུ་ནོ། ད་སྒྲུབ་བྱེད་ཟེར་གོ་ནོ་ད། འོ་ཟེར། བསྒྲུབ་བྱ་རྒྱུ། འབྲས་བུ། སྒྲུབ་བྱེད་རྒྱུ་དེ་སྟེང་ནས་གོ་རྒྱུ། ཡང་བསྒྲུབ་བྱ་སྒྲུབ་བྱེད་ཡང་ཟེར་གོ་ནི་ར་རྟགས་ སྟེང་ནས་བསྒྲུབ་བྱ་སྒྲུབ་བྱེད་ཡང་དེ་མོ་གི་སྟེང་ནས་གོ་རྒྱུ། ད་འདིའི་སྐབས་ཀྱི་སྒྲུབ་པར་བྱེད་པ་ཟེར་ད་སྐྱེད་པར་བྱེད་པ། དེའི་སྟེང་ནས་གོ་རྒྱུ། སྒྲུབ་བྱེད་ཐུགས་རྗེ་ཟེར་གོ་ནོ། དེ་མོ་སྒྲུབ་བྱེད་དེ་ལ་གོ་རྒྱུ། འོ་ད་སྒྲུབ་པར་བྱེད་པ་དེ་རྒྱུ་ཡིན་ཟེར་ནས། རྒྱུ་གི་མཚན་ཉིད་དེ་དེ་ཁས་བསྟན་ཡོད་གི་གསུང་རབ་ན། མཚན་ཉིད་བསྟན་པ་ལས་ནི། གང་ཞིག་གང་གི་སྐྱེད་བྱེད་ས་བོན་གྱི་ངོ་བོར་གནས་པ་དེ་ནི་རྒྱུའི་རྐྱེན་ནོ་ཟེར། འོ་ད་གང་ཞིག་གང་གི་སྐྱེད་བྱེད། འོ་ཡ། ད་རྒྱུ་གང་ཞིག་འབྲས་བུ་གང་གི་སྐྱེད་བྱེད་ས་བོན་གྱི་ངོ་བོར་གནས་པ། འོ་ད་ས་བོན་གྱི་ངོ་བོར་གནས་པ་དེ་ནི་རྒྱུའི་རྐྱེན་ནོ་ཟེར། ད་རྒྱུའི་རྐྱེན་ཟེར་གོ་ནོ་དེ་དེ་མོ་ཟིག་གོ་དགོས། རྒན་པོ་ལྡིང་བ་ལྟར་སེམས་སེམས་བྱུང་སྐྱེ་བཞིན་པ་རྣམས། རྟེན་འཁར་བ་དང་འདྲ་བའི་དམིགས་པ་གང་གིས་བསྐྱེད་པ་དེ་ནི་དེའི་དམིགས་པའི་རྐྱེན་ནོ་ཟེར། ད་རྒན་པོ་ཟིག་ཡར་ར་ལངས་དུས་ད་ཚོ་འོ་ཅོག་ཁེན་ནས་ཡར་ར་ལངས་གོ། ད་དཔེ་དེ་བཞིན་དུ་ད་སེམས་སེམས་བྱུང་སྐྱེ་བཞིན་པ་རྣམས་ཟེར་ནོ། འོ་ད་སེམས་སེམས་བྱུང་སྐྱེ་བཞིན་པ་རྣམས་ད་དམིགས་པ་དམིགས་རྐྱེན་ཟིག་གི་སྟེང་ནས་ད་སྐྱེ་དགོས། སེམས་སེམས་བྱུང་སྐྱེ་བ་ལ་མངོན་དུ་ཕྱོགས་པ་རྣམས་ད་དམིགས་པ་ཟིག་དམིགས་རྐྱེན་ཟིག་ལ་བརྟེན་ནས་ནི་ད་སྐྱེ་དགོས། དེ་ཡིན་ན་ད་དེ་ལྟ་བུའི་དམིགས་རྐྱེན་དེ་ད་རྒན་པོ་ཡར་ར་ལངས་བྱེད་པོ་འཁར་བ་དང་འདྲ་ཟེར། ད་འཁར་བ་དང་འདྲ་བའི་དམིགས་པ་གང་གིས་བསྐྱེད་པ་དེ་ནི་དེའི་དམིགས་པའི་རྐྱེན་ནོ་ཟེར། དམིགས་རྐྱེན་ནི་དེ་མོ་ཟིག་འཇོག་དགོས། རྒྱུ་འགགས་མ་ཐག་པ་ནི་འབྲས་བུ་སྐྱེ་བའི་དེ་མ་ཐག་པའི་རྐྱེན་ཡིན་ཏེ་ཟེར། འོ་ད་རྒྱུ་འགགས་མ་ཐག་པ་དེ་འབྲས་བུ་སྐྱེ་བའི་དེ་མ་ཐག་རྐྱེན་ཡིན། དེ་མ་ཐག་རྐྱེན་ནི་དེ་མོ་ཟིག་སྡེ་པ་ཁ་ཅིག་གིས། དཔེར་ན་ས་བོན་འགགས་མ་ཐག་པ་མྱུ་གུ་འབྱུང་བའི་རྐྱེན་ཡིན་པ་བཞིན་ནོ་ཟེར། དེ་རེད། སྡེ་པ་ཁ་ཅིག་གིས་འདོད་པ་རེད། རང་འགྲེལ་ལས་ས་བོན་འགགས་མ་ཐག་པ་མྱུ་གུའི་མཚུངས་པ་དེ་མ་ཐག་པའི་རྐྱེན་ཡིན་པ་ལྟ་བུའོ་ཞེས་གསུངས་ཤིང་ཟེར། རང་འགྲེལ་ན་དེ་སྐད་གསུངས། ས་བོན་འགགས་མ་ཐག་པ་ད་མྱུ་གུ་གི་མཚུངས་པ་དེ་མ་ཐག་པའི་རྐྱེན་ཡིན་པ་ལྟ་བུའོ་ཟེར་ནས་སྡེ་པ་ཁ་ཅིག་གིས་འདོད་པ་བཀོད་དུས་ད་ཚོ་དེ་སྐད་གསུངས། ཞེས་གསུངས་ཤིང་། ཚིག་གསལ་ལས་ཀྱང་དེ་མ་ཐག་རྐྱེན་འགོག་པའི་སྐབས་སུ་མྱུ་གུའི་མཚུངས་པ་དེ་མ་ཐག་པའི་རྐྱེན་བཀག་ལ་ཟེར། འོ་ཡ། དེ་མ་ཐག་རྐྱེན་འགོག་དུས་ད་ཚོ་ད་མྱུ་གུ་གི་མཚུངས་པ་དེ་མ་ཐག་རྐྱེན་དེ་བཀག་གོ་གི། བཀག་ལ། སངས་རྒྱས་བསྐྱངས་ཀྱང་དེ་བཞིན་དུ་བཞེད་པས་ཟེར། འོ་ཡ། སངས་རྒྱས་བསྐྱངས་གིས་ར་དེ་སྐད་བཞེད་གི། འདི་ནི་གཟུགས་ལའང་མཚུངས་པ་དེ་མ་ཐག་པའི་རྐྱེན་འདོད་པའི་ལུགས་སོ་ཟེར། ད་འདི་ན་འདི་སྡེ་པ་ཁ་ཅིག་གི་འདོད་པ་ཡིན་གྱི་ན་ད་གཟུགས་ར་མཚུངས་པ་དེ་མ་ཐག་རྐྱེན་འདོད་པའི་ལུགས་རེད། དེ་རེད། དེ་ན་ད་ཁ་ཅིག་གི་འདོད་པ་བཀོད་དུས་ད་ཚོ་གཟུགས་ལ་ར་མཚུངས་པ་དེ་མ་ཐག་རྐྱེན་ཡོད་ནོ་དེ་ཁས་ལེན་དགོས་ན་ཁོ་གི་ཁས་བླངས་ལྟར་འདོད་པ་དེ་ཁས་འགོག་དགོས། ཕྱོགས་སྔ་གི་འདོད་པ་འགོག་དུས་ད་ཚོ་ཕྱོགས་སྔ་གི་འདོད་པ་ངོ་མ་འདོད་པ་ཇི་ལྟ་བ་བཞིན་དུ་འགོག་ཤེས་སོང་ན་ད་མཁས་པ་འོ་དེ་ཡིན། འོ་ཡ། ད་ཕྱོགས་སྔ་གི་འདོད་པ་འགོག་མ་ཤེས་དུས་ད་ཚོ་ད་དེ་མཁས་པ་མིན་ནོ་གི། འོ་ཡ། དེ་གི་ག་ཡིན་གོ། ད་ཕྱོགས་སྔའི་འདོད་པ་འགོག་པ་ལ་མ་མཁས་པའི་སྐྱོན་ཟེར་ནས། འོ་དེ་ཤེས་གི་མེད་ནོ། ཕྱོགས་སྔ་གི་འདོད་པ་ངོ་མ་དེ་ཤེས་གི་མེད་ནོ། འོ་ད་ཕྱོགས་སྔ་གི་འདོད་པ་ཡིན་གྱི་ན་ད་འདི་ཤེས། གཟུགས་ར་མཚུངས་པ་དེ་མ་ཐག་རྐྱེན་འདོད་གོ་ན་འདོད་གོ་ནོ་དེ་ཤེས་ད་བཀོད་བཏང་། དེ་རེད། དེ་ཡང་ད་རྒྱུ་རྐྱེན། དམིགས་རྐྱེན། དེ་མ་ཐག་རྐྱེན། འོ་ཡ། འོ་བདག་རྐྱེན། སྡེ་པ་ཁ་ཅིག་གི་འདི་ཤེས། གང་ཞིག་ཡོད་ན་གང་འབྱུང་བ་འདི་ནི་དེའི་བདག་པོའི་རྐྱེན་ནོ་ཟེར་ནོ། འོ་ད་གང་ཞིག་ཡོད་ན་ད་གང་འབྱུང་བ། དེ་དག་གི་ད་མེད་ན་མི་འབྱུང་བ། གང་ཞིག་ཡོད་ན་གང་འབྱུང་བ། འོ་རྒྱུ་དེ་ད་དེའི་བདག་པོའི་རྐྱེན་ནོ་ཟེར། ཚིག་གསལ་ལས་སྔར་སྐྱེ་བ་དང་ལྷན་ཅིག་སྐྱེ་བ་དང་ཕྱིས་སྐྱེ་བ་ལ་སོགས་པ་ཡང་འདི་དག་གི་ནང་དུ་འདུ་བར་གསུངས་ཤིང་ཟེར། ཚིག་གསལ་ན་སྔར་སྐྱེ་བ། ལྷན་ཅིག་སྐྱེ་བ། ཕྱིས་སྐྱེ་བ། འོ་དེ་རིགས་ཡིན་གྱི་ན་ར་རྐྱེན་བཞི་བོ་འདི་གི་ནང་འདུ་ཟེར་ནས་འོ་དེ་སྐད་གསུངས་གི། རང་འགྲེལ་ལས་ཀྱང་དང་པོ་མ་གཏོགས་པ་དེ་བཞིན་དུ་གསུངས་པ་ནི་ཟེར། རང་འགྲེལ་ན་ར་དང་པོ་མ་གཏོགས་པ་ཟེར་ནས་སྔར་སྐྱེ་བ་མ་གཏོགས་པ། ད་འདི་ན་སྔར་སྐྱེ་བ། ལྷན་ཅིག་སྐྱེ་བ། ཕྱིས་སྐྱེ་བ་ཟེར་ནས་གསུམ། འདི་ན་གསུམ་དངོས་སུ་གསུངས་གོ། འོ་ད་རང་འགྲེལ་ན་ར་སྔར་སྐྱེ་བ་མ་གཏོགས་པ། ད་ལྷན་ཅིག་སྐྱེ་བ་ར་ཕྱིས་སྐྱེ་བ་ར་དེ་རྐྱེན་བཞི་གི་ནང་འདུས་ནོ། འོ་དེ་སྐད་གསུངས་གི། ཚིག་གསལ་ན་སྔར་སྐྱེ་བ། ལྷན་ཅིག་སྐྱེ་བ། ཕྱིས་སྐྱེ་བ། འོ་ཡ། དེ་ལ་སོགས་པ་རྐྱེན་བཞི་གི་ནང་འདུས་ནོ། འོ་དེ་རེད། རང་འགྲེལ་ནས་ད་དང་པོ་མ་གཏོགས་པ་ཟེར་ནས། འོ་དེ་རེད། དང་པོ་སྔར་སྐྱེ་བ་ཀ་ཡང་དངོས་སུ་མ་ཐོན་ནི་རེད། འོ་ཡ། ཡང་རྐྱེན་གཞན་དག་ལྷན་ཅིག་སྐྱེ་བ་དང་ཕྱི་ནས་སྐྱེ་བ་ལ་སོགས་པ་ དེ་དག་ཀྱང་འདི་རྣམས་ཀྱི་ནང་དུ་འདུས་པ་ཡིན་ནོ་ཟེར་ནས། ད་ལྷན་ཅིག་སྐྱེ་བ་དང་ཕྱི་ནས་སྐྱེ་བ་ལ་སོགས་པ་དེ་དག་ཀྱང་ཟེར་ནས། སྔར་སྐྱེ་བ་ཀ་དངོས་སུ་མ་ཐོན། དེ་འདི་ལ་ད་ཚིག་གསལ་དྲ་རང་འགྲེལ་དྲ་འདི་ཡིན་གྱི་ན་དགོངས་པ་གཅིག་ཡིན། དེ་འདི་ད་འདི་ནས་ར་སྔར་སྐྱེ་བ་ཟེར་ནས་རང་འགྲེལ་ནས་འདི་ཤེས་མ་ཐོན་ནོ་མ་གཏོགས། ཡང་ཚིག་གསལ་ན་སྔར་སྐྱེ་བ་དང་ལྷན་ཅིག་སྐྱེ་བ་དང་ཕྱིས་སྐྱེ་བ་ལ་སོགས་པ་ར་རྐྱེན་བཞི་བོ་གི་ནང་ང་འདུས་ཡ་ཟེར་ནས་འོ་དེ་གསུངས་དང་། དེ་འདི་ད་རང་འགྲེལ་ནས་སྔར་སྐྱེ་བ་དེ་ཚིག་གི་དངོས་སུ་མ་ཐོན། འོ་ད་དང་པོ་མ་གཏོགས་པ་དེ་བཞིན་དུ་སོང་བ། འོ་ཡ། ད་དང་པོ་སྔར་སྐྱེ་བ་ཟེར་ནོ་ཀ་ཚིག་གི་ཟིན་མེད་གི། འོ་ད་ལྷན་ཅིག་སྐྱེ་བ་ར་ཕྱིས་སྐྱེ་བ་ར་དེ་རིགས་ཡིན་གྱི་ན་རྐྱེན་བཞི་གི་ནང་ང་འདུས་ཡ་ཟེར་ནས་འོ་དེ་གསུངས་གི། དེ་བཞིན་དུ་སོང་བ་ནི་ཤེས་རབ་སྒྲོན་མ་ལས་ཟེར། འོ་ད་ལེགས་ལྡན་འབྱེད་ཀྱི་ཤེས་རབ་སྒྲོན་མ་ན། སྡེ་པ་གཞན་གྱིས་བརྟགས་པའི་རྐྱེན་ཟེར། འོ་ད་སྡེ་པ་གཞན་པ་གིས་ད་ཀུན་བརྟགས་པའི། སྡེ་པ་གཞན་པ་གིས་ད་བརྟགས་ནས་བཤད་གོ་ནོ་གི་རྐྱེན། མདུན་དུ་སྐྱེ་བ་དང་ཡོད་པ་དང་མེད་པ་རྣམས་ཞེས་བསྒྱུར་བ་དང་དོན་གཅིག་ལ་ཟེར། ད་འདི་ན་སྔར་སྐྱེ་བ་དང་ལྷན་ཅིག་སྐྱེ་བ་དང་ཕྱིས་སྐྱེ་བ་ཟེར་ནས་ཚིག་གསལ་ན་དེ་གསུང་གོ་ནོ་དེ་ཡིན་ན། ཤེས་རབ་སྒྲོན་མ་ན་མདུན་དུ་སྐྱེ་བ་དང་ཡོད་པ་དང་མེད་པ་རྣམས་ཟེར་ནས་འོ་ཟེར་གོ་ནོ། དེ་བསྒྱུར་གོ་ནོ་དེ་དང་དོན་གཅིག་ལ། བསྒྱུར་བ་དང་དོན་གཅིག་ལ། འགྱུར་ཡང་དེ་ལྟར་ལེགས་སོ་ཟེར། འགྱུར་ཡིན་གྱི་ན་ཚིག་གསལ་གྱི་འགྱུར་ག་ལ་བལྟས་ན་ཤེས་རབ་སྒྲོན་མ་གི་འགྱུར་འདི་ལེགས་གི་ཟེར། མདུན་དུ་སྐྱེ་བ་དང་ཡོད་པ་དང་མེད་པ་ཟེར་ནས། འོ་དེ་ཤེས་བསྒྱུར་ན་ད་འགྱུར་ལེགས་གི་ཟེར། སྔར་སྐྱེ་བ་དང་ལྷན་ཅིག་སྐྱེ་བ་དང་ཕྱིས་སྐྱེ་བ་ཟེར་ནས་ག་ཤེས་བསྒྱུར་ན་འགྱུར་དེ་མོ་མི་བདེ་གི་ཟེར། འོ་ཡ། མདུན་དུ་སྐྱེ་བ་དང་ཡོད་པ་དང་མེད་པ་ཟེར་ནས་འོ་དེ་ཤེས་བསྒྱུར་ན་གོ་སླ་གི་ཟེར། དེའི་དོན་ནི། ད་མདུན་དུ་སྐྱེ་བ་ཡོད་པ་དང་མེད་པ་ཟེར་ནས་འོ་དེ་ཤེས་གསུང་གོ་ནོ་དེའི་དོན་ཡིན་ན། འགྲེལ་བཤད་ལས། འོ་ཡ། འགྲེལ་བཤད་མཁན་པོ་ཆི་བྱ་བ་གི་དེ་ཟེར་ན། གནས་བརྟན་པའི་སྡེ་པས་ཟེར། ད་འདི་གི་སྡེ་པ་ཁ་ཅིག་གོང་ད་གནས་བརྟན་པ་གི་སྡེ་པ། གནས་བརྟན་པའི་སྡེ་པས་ཐ་སྙད་བཏགས་པ་ཟེར། ད་གནས་བརྟན་པ་གི་སྡེ་པ་གིས་བཏགས་ནོ་གི་ཐ་སྙད་རེད་ཟེར། གནས་བརྟན་པའི་སྡེ་པས་ཐ་སྙད་བཏགས་པ། མདུན་དུ་སྐྱེ་བའི་རྐྱེན་ནི་ཟེར། ད་མདུན་དུ་སྐྱེ་བ་ཟེར་གོ་ནོ་གི་རྐྱེན་དེ་ལ་ཆི་མོ་ཟིག་འཇོག་གོ་ཟེར་ན། དབང་པོ་རྣམས་ཀྱི་མངོན་སུམ་གྱི་མདུན་དུ་སྐྱེ་བ་དམིགས་རྐྱེན་ནོ་ཟེར། འོ་ད་ཡུལ་ཉེ་བར་ཡོད་པ་དེ་ཟེར། ད་སྔོ་འཛིན་མིག་ཤེས་ཡིན་ན་སྔོན་པོ་ཉེ་བར་ཡོད་པ་ལས་སྔོ་འཛིན་མིག་ཤེས་དེ་སྐྱེ་རྒྱུ་རེད་མོ། དེ་ན་ད་མདུན་དུ་སྐྱེ་བ་དེ་ཟེར་གོ་དུས་ད་ཚོ་དབང་པོ་རྣམས་ཀྱི་མངོན་སུམ་གྱི་མདུན་དུ་སྐྱེ་བ་དམིགས་རྐྱེན་ནོ་ཟེར། ད་དབང་ཤེས་ར་དེ་མོ་གི་ད་ལ་མངོན་དུ་གྱུར་གོ་ནོ་གི། ད་དེ་དག་གི་ཡུལ་དུ་ཉེ་བར་ཡོད་ནོ་གི་དམིགས་རྐྱེན་ད་དེ་གོ་དགོས་ཟེར། མདུན་དུ་སྐྱེ་བ། དེ་ན་ད་སྔར་སྐྱེ་བ་ཟེར་རྒྱུ་དེ་ན་མདུན་དུ་སྐྱེ་བ་དེ་ཟེར་ན་ད་འགྱུར་བདེ་ནོ་དེ་ད་ཤེས་གི་མོ། འོ་ཡ། ཡོད་པའི་རྐྱེན་ནི་རྒྱུ་དང་བདག་པོའི་རྐྱེན་ནོ་ཟེར། ད་ཡོད་པ་ཟེར་གོ་ནོ་ཀ་ཡོད་པའི་རྐྱེན་ལ་གོ་དགོས། ཡོད་པའི་རྐྱེན་གྱིས་ནི་རྒྱུ་རྐྱེན་དང་བདག་རྐྱེན་གཉིས་ཀ་གོ་དགོས། མེད་པའི་རྐྱེན་ནི་དེ་མ་ཐག་པའི་རྐྱེན་ལ་བཤད་དོ་ཟེར། ད་མེད་པའི་རྐྱེན་ཟེར་གོ་དུས་ད་ཚོ་ད་འགགས་མ་ཐག་པ་ཟེར་གོ་ནོ་གོ་ན། ད་དེ་མ་ཐག་པའི་རྐྱེན་ལ་བཤད་དོ་ཟེར། དེ་འདྲ་བའི་ཐ་སྙད་ཙམ་མི་མཐུན་པ་རྣམས་ནི་ཟེར། འོ་ད་དེ་མོ་གི་ཐ་སྙད་ཙམ་མི་མཐུན་པ་རྣམས་ནི། ད་ཐ་སྙད་མ་མཐུན་ནི་རེད། ད་རྒྱུ་རྐྱེན། དམིགས་རྐྱེན། དེ་མ་ཐག་རྐྱེན། བདག་རྐྱེན་ཟེར་ནས་ཡང་མྱིང་དེ་ཤེས་བཏགས་བཞག་ནི་ར་ཡོད་གོ་ནི་རེད། ཡང་མདུན་དུ་སྐྱེ་བ་དང་། ཡོད་པ་དང་མེད་པ། ཡོད་པའི་རྐྱེན། མེད་པའི་རྐྱེན་ཟེར་ནས་འོ་དེ་ཤེས་མྱིང་བཏགས་བཞག་ས་ར་ཡོད་གོ། འོ་དེ་ལྟ་ན་ད་ཐ་སྙད་མི་མཐུན་གི་མོ། མྱིང་ཙམ་ཟིག་མི་མཐུན་གི། དེ་འདྲ་བའི་ཐ་སྙད་ཙམ་མི་མཐུན་པ་རྣམས་ནི་མཚན་ཉིད་ལ་བརྟགས་ན་བཞི་བོ་འདིར་འདུ་ལ་ཟེར། འོ་ད་རང་གི་མཚན་ཉིད་ལ་བརྟགས་ཡོད་སོང་ན་བཞི་བོ་རྐྱེན་བཞི་བོ་འདིའི་ནང་འདུ་གི། བཞི་བོ་འདིར་འདུ་ལ་ཟེར། དབང་ཕྱུག་ལ་སོགས་པ་ནི་རྐྱེན་མ་ཡིན་པས་ཟེར། འོ་ད་དབང་ཕྱུག་ར་སྤྱི་གཙོ་བོ་ར་དེ་མོ་ད་རྐྱེན་མིན་ནོ། འོ་ཡ། དབང་ཕྱུག་ལ་སོགས་པ་ནི་རྐྱེན་མ་ཡིན་པས་རྐྱེན་ལྔ་པ་ནི་ཡོད་པ་མ་ཡིན་ནོ་ཟེར། འོ་ད་རྐྱེན་བཞི་ལས། རྐྱེན་བཞི་གི་ཕན་ཆད་ན་ད་རྐྱེན་ལྔ་པ་ཟིག་ད་ཡོད་པ་མ་ཡིན། ཞེས་ངེས་པར་འཛིན་ཏེ་ཟེར། ཞེས་ངེས་པར་འཛིན་ཏེ་ཟེར་གོ་དུས་ད་ཚོ་ད་རྐྱེན་ལ། འོ་ཡ། རྐྱེན་བཞི་རུ་གྲངས་ངེས་པར་འཛིན་དགོས། འོ་དེ་རེད། ཞེས་ངེས་པར་འཛིན་ཏེ་ཟེར། ད་མང་མི་དགོས་ཤིང་ཉུང་ན་མི་འདུ་བ་གི་དེ་མོ་གི་གྲངས་ངེས། འོ་ཡ། རྐྱེན་བཞི་ཟེར་གོ་ནོ་དེ། རྐྱེན་ལ་དེ་བཞི་གྲངས་ངེས་ནོ། འོ་ཡ། གྲངས་ངེས་པར་འཛིན་གི་ཟེར་ནོ་དེ་དོན་རེད། ངེས་པར་འཛིན་ཏེ་མཛོད་ལས་ཟེར། བཞི་ཡིས་སེམས་དང་སེམས་བྱུང་རྣམས་ཟེར། འོ་ད་སེམས་དང་སེམས་བྱུང་རེད། རྐྱེན་བཞི་ལ་ད་ བརྟེན་ནས་བྱུང་གོ་གི། གསུམ་གྱིས་སྙོམས་པར་འཇུག་རྣམ་གཉིས་ཟེར། སྙོམས་པར་འཇུག་པ་གཉིས། རྩ་བ་རང་ན་དེ་ཡོད་ནི། གསུམ་གྱིས་སྙོམས་པར་འཇུག་པ་གཉིས་ཟེར། སྙོམས་པར་འཇུག་པ་རྣམ་པ་གཉིས་ལ། ད་འདི་འདུ་ཤེས་མེད་པའི་སྙོམས་འཇུག་ར་འགོག་སྙོམས། འོ་ཡ། དེ་ཡིན་ན། རྐྱེན་གསུམ། རྐྱེན་གསུམ་ལ་བརྟེན་ནས། འདི་ན་བཤད་གོ་ནོ་རྐྱེན་གསུམ། དམིགས་རྐྱེན་མ་གཏོགས་པ་ད་རྐྱེན་གསུམ་ལ་བརྟེན་ནས་ད། འདུ་ཤེས་མེད་པའི་སྙོམས་འཇུག་ར་འགོག་སྙོམས་གཉིས་ཀ་རྐྱེན་གསུམ་ལ་བརྟེན་ནས་སྐྱེ་གི་ཡོད། གཞན་ནི་གཉིས་པོ་དག་ལས་སྐྱེས་ཟེར། ད་གཞན་སྐོར་གྱི་ད་ཚོ། ད་གོང་ནས་སེམས་སེམས་བྱུང་བུད་ཐལ་མོ། སྙོམས་འཇུག་གཉིས་ཀ་བུད་ཐལ་མོ། ད་དེ་ཕན་ཆད་ཀྱི་ལྷག་མ་གཞན་པ། ད་ལྡན་མིན་འདུ་བྱེད་ར། ད་གཟུགས་ར་དེ་རིགས་ཡིན་གྱི་ན། གཉིས་པོ་དག་ལས་སྐྱེས་ཟེར། ད་རྒྱུ་རྐྱེན་ར་བདག་རྐྱེན་ལས་སྐྱེ་བ་ཡིན། གཞན་ནི་གཉིས་པོ་དག་ལས་སྐྱེས་ཟེར། འོ་དེ་ཡིན་དུས་ན། འདི་གི་འདི་ནས་གཟུགས་ར་དེ་མོ་ཡིན་གྱི་ན། གཟུགས་ར་ལྡན་མིན་འདུ་བྱེད་ར། འོ་དེ་མོ་ཡིན་གྱི་ན་འདི་ད་རྒྱུ་རྐྱེན་ར་བདག་རྐྱེན་གཉིས་ལས་སྐྱེ་བ་ཡིན་ནོ། འོ་དེ་བསྟན་བཏང་ནི། དེ་ཡིན་དུས་ན་གོང་ན་ཡང་སྡེ་པ་ཁ་ཅིག་གི་འདོད་པ་འགོད་གོ་དུས་ད་ཚོ། གཟུགས་ར་མཚུངས་པ་དེ་མ་ཐག་རྐྱེན་ཡོད་ནོ། འོ་དེ་བཤད་བཏང་ནི། དེ་ཡིན་དུས་ན་ད། མངོན་པ་མཛོད་ཀྱི་རང་ལུགས་ཅིག་མཐུན་དགོས་ནི་མ་རེད། ཡང་སྡེ་པ་གི་ནང་ན་དེ་མོ་ཡོད་རྒྱུ་ཡོད་གི་ཟེར། འདི་ནི་གཟུགས་ལའང་མཚུངས་པ་དེ་མ་ཐག་རྐྱེན་འདོད་པའི་ལུགས་སོ་གསུངས། སྡེ་པ་ཁ་ཅིག་ཡང་དེ་མོ་གི་འདོད་ནས་དེ་མོ་ར་ཡོད་གི་དེ། འོ་ཡ། འདི་མཛོད་རང་ལུགས་ཡིན་གྱི་ན། ད་ལྡན་མིན་འདུ་བྱེད་ར་གཟུགས་ར་དེ་ཡིན་གྱི་ན་རྒྱུ་རྐྱེན་ར་བདག་རྐྱེན་གཉིས་ལས་སྐྱེ་བ། འོ་དེ་རེད། འོ་ད་རྐྱེན་བཞི་ལས་སྐྱེ་བ་སེམས་སེམས་བྱུང་རེད། རྐྱེན་གསུམ་ལས་སྐྱེ་བ། འགོག་སྙོམས་ར་འདུ་ཤེས་མེད་པའི་སྙོམས་འཇུག། འོ། དེ་ནས་རྐྱེན་གཉིས་ལས་སྐྱེ་བ། ལྡན་མིན་འདུ་བྱེད་ར་གཟུགས་ར་འོ་དེ་མོ། དབང་ཕྱུག་སོགས་མིན་རིམ་སོགས་ཕྱིར་ཟེར། ད་དབང་ཕྱུག་སོགས་ད། དབང་ཕྱུག་སོགས་ལས་སྐྱེ་བ་མིན་ནོ། ད་དབང་ཕྱུག་རྟག་པ། སྤྱི་གཙོ་བོ་བཟོ། ད་རྒྱུ་རྟག་པ་བཟོ། དེ་ལས་སྐྱེ་བ་མིན་ནོ། ད་རིམ་སོགས་ཕྱིར་ཟེར། ད་འབྲས་བུ་རྣམས་རིམ་གྱིས་སྐྱེ་ནོ། ད་རྒྱུ་རྟག་པ་ལས་སྐྱེ་ན། ད་རིམ་གྱིས་སྐྱེ་བ་དེ་འགལ་གི། རིམ་གྱིས་སྐྱེ་ན་རྒྱུ་རྟག་པ་ལས་བྱུང་བ་དེ་ཡང་འགལ་གི། འོ་ད་རེས་འགའ་བ་ཡིན། འོ་དེ་མོ་གི་སྟེང་ནས་ད། དབང་ཕྱུག་ར། སྤྱི་གཙོ་བོ་ར། རྒྱུ་རྟག་པ་ར། དེ་ལས་སྐྱེ་བ་མིན་ཟེར། ད་གྲངས་ཅན་པ་གི། ད་གི་རྩ་བའི་རང་བཞིན་ལས་སྐྱེ་བ་ཡིན་ཟེར། ད་རྩ་བའི་རང་བཞིན་རྣམ་པར་འགྱུར་བ་མིན་ཟེར། ད་རང་བཞིན་ར་རྣམ་འགྱུར་གཉིས། རྒྱུ་ར་འབྲས་བུ་གཉིས་ཀ་འོ་དེའི་སྟེང་ལ་བཞག། འོ་ད་རང་ལུགས་ནས་རྒྱུ་བཞི། དེ་མངོན་པ་མཛོད་ཀྱི་ལུགས་ཡིན་གྱི་ན་ད་རྒྱུ་བཞི་མར། རྐྱེན་བཞི་ལས་སྐྱེ་བ། རྐྱེན་གསུམ་ལས་སྐྱེ་བ། རྐྱེན་གཉིས་ལས་སྐྱེ་བ། འོ་དེ་ཤེས་ཡོད་ནོ་མིན་ཏེ། ད་རྐྱེན་ལྔ་པ་ལས་སྐྱེ་བ་ཡང་མེད་གི་ཟེར། རྐྱེན་ལྔ་པ་ཟིག་ཡང་མེད་གི། དེ་འཕྲོ་ད་ཡང་། རྐྱེན་བཞི་བོ་སུ་གོ་ནི་ར། རྐྱེན་དེ་དག་ལས་སྐྱེ་བ་མིན་ན་ནི། ད་དབང་ཕྱུག་ར་སྤྱི་གཙོ་བོ་ར། རྒྱུ་རྟག་པ་ར། འོ་ཡ། དེ་ལས་སྐྱེ་བ་ཡང་མ་རེད་ཟེར། དབང་ཕྱུག་སོགས་མིན་རིམ་སོགས་ཕྱིར་ཟེར། འབྲས་བུ་རྣམས་རིམ་གྱིས་སྐྱེ་བ་ར། རིམ་གྱིས་འབྱུང་བ་ར། རེས་འགའ་བ་ཡིན་ནོ་གི་རྒྱུ་མཚན་གྱིས་ད་རྒྱུ་རྟག་པ་སོགས་ལས་བྱུང་བ་མིན་ཟེར་ནས། འོ་དེ་ཟེར། འོ་ཡ། ཞེས་བཤད་པ་བཞིན་དུ་འདོད་དོ་ཟེར་ནོ། འོ་ད་སྡེ་པ་ཁ་ཅིག་གིས་དེ་སྐད་འདོད་གི། འོ་ད་འདི་གཞན་སྐྱེ་ཟེར་གོ་ནོ་གི་འདི་གི་སྟེང་ནས་ད་རྒྱུ་ར་རྐྱེན་གི་འདོད་ཚུལ་དེ་བཤད་དང་། འདི་ཕྱོགས་སྔ་མ་དེ། ཕྱོགས་སྔ་མ་བརྗོད་པ་དེ་ལྟར་རེད། ཕྱོགས་སྔ་མ་གི་འདོད་པ་དེ་དེ་ཤེས་བཀོད་བཏང་ཟེར། ད་ལུགས་དེ་དགག་པ། གཉིས་པ་ལ་གཉིས། གཞན་སྐྱེ་འདོད་པའི་ཕྱོགས་སྤྱིར་དགག་པ་དང་། སེམས་ཙམ་པའི་ལུགས་བྱེ་བྲག་ཏུ་དགག་པའོ་ཟེར། དེ་རེད། དང་པོ་ལ་ལྔ། གཞན་སྐྱེ་དགག་པ་དངོས། དགག་པ་ལ་འཇིག་རྟེན་གྱི་གནོད་པ་སྤང་བ། དེ་ལྟར་བཀག་པའི་ཡོན་ཏན་བསྟན་པ། རང་བཞིན་གྱིས་སྐྱེ་བ་འགར་ཡང་མེད་པར་བསྟན་པ། བདེན་པ་གཉིས་ཆར་དུ་ཡང་རང་བཞིན་གྱིས་སྐྱེ་བ་བཀག་པའི་ཡོན་ཏན་བསྟན་པའོ་ཟེར། དང་པོ་ལ་གསུམ། གཞན་སྐྱེ་སྤྱིར་དགག་པ། གཞན་སྐྱེ་བྱེ་བྲག་ཏུ་དགག་པ། འབྲས་བུ་ལ་མུ་བཞིར་བཤད་ནས་གཞན་སྐྱེ་དགག་པའོ་ཟེར། དང་པོ་ལ་གཉིས། ཧ་ཅང་ཐལ་བས་དགག། སྐྱོན་སྤོང་གི་ལན་དགག་པའོ་ཟེར། དང་པོ་ལ་གཉིས། ཧ་ཅང་ཐལ་བ་དངོས་དང་དེ་དག་གི་མཐའ་དཔྱད་པའོ་ཟེར། དེ་རེད། གཞན་ལས་སྐྱེ་ན་ད་ཧ་ཅང་ཐལ་བ་འབབ་གི་ཟེར་གོ་ནོ་དེ་རེད། འོ་ཡ། དང་པོ་ནི། གཞན་སྐྱེ་འདི་ནི་གཞག་པར་ནུས་པ་མ་ཡིན་ཏེ་ཟེར། འོ་ཡ། གཞན་སྐྱེ་ད་འཇོག་ནུས་པ་མ་ཡིན་ཏེ། རིགས་པ་དང་ལུང་དང་འགལ་བའི་ཕྱིར་རོ་ཟེར། རིགས་པ་དང་འགལ་གི། ལུང་དང་འགལ་གི། ཕྱི་མ་ནི་སཱ་ལུ་ལྗང་པའི་མདོ་ལས་ཟེར། ད་ལུང་དང་འགལ་བ་ཡིན་ནོ། སཱ་ལུ་ལྗང་པའི་མདོ་ན། མིང་དང་གཟུགས་ཀྱི་མྱུ་གུ་དེ་ཡང་། འོ་ཡ། ད་འདི་འབྲས་སཱ་ལུ་གི་མྱུ་གུ་ཟིག་ཕྱག་བཟུང་བའི་དེ་དང་ད་རྟེན་འབྲེལ་ཡན་ལག་12་ཀྱི་རྣམ་གཞག་དེ་མར་གསུངས་ནི་རེད་མོ། འོ་དེ་ད་དཔེ་གི་སྒོ་ནས་ད་བཏགས་ནས་ཟེར་ནས། སཱ་ལུ་ལྗང་པའི་མདོ་ཚོ་དཔེ་གི་སྒོ་ནས་བཏགས་ནས་ཟེར་ནས། འོ་དེ་ཟེར་རྒྱུ་ནོ། འོ་ད་མིང་གཟུགས་ཀྱི་མྱུ་གུ་དེ་ཡང་ཟེར་ནས། ད་མིང་གཟུགས། འོ་ཡ། འདི་རྟེན་འབྲེལ་12་ཀྱི་ནང་ནས་མིང་གཟུགས་ཀྱི་རྟེན་འབྲེལ་དེ་ད་མྱུ་གུ་གི་གཟུགས་སུ་བཀོད་ལས་ནས། འོ་དེ་ཁེ། མིང་དང་གཟུགས་ཀྱི་མྱུ་གུ་དེ་ཡང་། བདག་གིས་མ་བྱས་གཞན་གྱིས་མ་བྱས་ཞེས་པ་ལྟ་བུའི་ལུང་ཕྱི་མ་ལྟ་བུ་མང་པོ་དང་འགལ་བའོ་ཟེར། འོ་ད་མིང་གཟུགས་ཀྱི་མྱུ་གུ་དེ་ཡིན་གྱི་ན་ར། ད་མིང་གཟུགས་དེ་ཡིན་ན་མིང་གཟུགས་དེ་མྱུ་གུ་གི་གཟུགས་སུ་བཀོད་ལས་ནས། ད་བདག་གིས་མ་བྱས་གཞན་གྱིས་མ་བྱས། འོ་ད་མྱུ་གུ། མྱུ་གུ་བདག་གིས་མ་བྱས་གཞན་གྱིས་མ་བྱས། མྱུ་གུ་བདག་ལས་སྐྱེ་བ་མ་ཡིན་གཞན་ལས་སྐྱེ་བ་མ་ཡིན་པ་དེ་བཞིན་དུ། མིང་གཟུགས་ཀྱི་རྟེན་འབྲེལ་དེ་ཡང་བདག་ལས་སྐྱེ་བ་མ་ཡིན་གཞན་ལས་སྐྱེ་བ་མ་ཡིན་ཟེར་ནོ་དོན་དག་དེ་རེད། དེ་རེད། ད་དེའི་སྐབས་ན་ད་བདག་གིས་མ་བྱས་གཞན་གྱིས་མ་བྱས་ཟེར་གོ་ནོ་གི་ད་ལུང་ཕྱི་མ། ལུང་ཕྱི་མ་དེ་རེད། གཞན་གྱིས་མ་བྱས་ཟེར་གོ་ནོ་ག་རེད། ཞེས་པ་ལྟ་བུའི་ལུང་ཕྱི་མ་ལྟ་བུ་མང་པོ་དང་འགལ་བའོ་ཟེར། དེ་མོ་གི་ལུང་མང་ང་འགལ་རྒྱུ་གི། གཞན་ལས་མ་སྐྱེས་ནོ་ར་གཞན་གྱིས་མ་བྱས་ནོ། འོ་དེ་གསུང་གོ་ནོ་གི་ལུང་མང་ང་འགལ་རྒྱུ་གི། ད་ལུང་དང་འགལ་བ་དེ་རེད། དེ་ལ་རིགས་པའི་དབང་དུ་བྱས་ནས་བརྗོད་པ་ཟེར། ད་རིགས་པ་དང་འགལ་བ་ཡིན་གྱི་ན། གལ་ཏེ་རང་གི་ངོ་བོས་གྲུབ་པའི་རྒྱུ་གཞན་ལ་བརྟེན་ནས་རང་གི་ངོ་བོས་གྲུབ་པའི་འབྲས་བུ་གཞན་ཞིག་འབྱུང་བར་འགྱུར་ན་ནི་ཟེར། འོ་ཡ། གཞན་ལ་བརྟེན་ནས་གལ་ཏེ་གཞན་ཞིག་འབྱུང་བར་འགྱུར་ན་ནི། འོ་ན་མེ་ལྕེ་ལས་ཀྱང་མུན་པ་འཐུག་པོ་འབྱུང་འགྱུར་ཞིང་ཟེར་གོ་ནོ་ཐལ་བ་གཅིག་ག་རེད། ཐམས་ཅད་ལས་ཀྱང་ཐམས་ཅད་སྐྱེ་བར་འགྱུར་ཏེ་ཟེར་གོ་ནོ་ཐལ་བ་གཅིག་ག་རེད། འོ་ཡ། ད་གལ་ཏེ་རང་གི་ངོ་བོས་གྲུབ་པའི། འོ་ཡ། རང་གི་ངོ་བོས་གྲུབ་པའི་རྒྱུ་གཞན་ལ་བརྟེན་ནས་རང་གི་ངོ་བོས་གྲུབ་པའི་འབྲས་བུ་གཞན་ཞིག་འབྱུང་བར་འགྱུར་ན་ནི་ཟེར། ད་ས་བོན་ར་མྱུ་གུ་གཉིས་ཀ་ད་རང་བཞིན་གྱིས་གྲུབ། རང་བཞིན་གྱིས་གྲུབ་ནོ་གི་སྟེང་ནས་ད་གཞན་ཡིན་དུ་ཟེར་ན་ད་སུ་གོ་ནི་རེད། ད་རག་མ་ལས་ནོ་གི་གཞན་ཟིག་ཡིན་དུ་ཁས་བླངས་དང་། རག་མ་ལས་ནོ་གི་གཞན་ཡིན། དེ་ཡིན་དང་ན་ད་མྱུ་གུ་དེ་ད་ས་བོན་ལ་རག་མ་ལས་ནོ། འོ་དེ་མོ་ཁས་བླངས་དང་། དེ་ཡིན་དང་ན་ད་ཁི་གཉིས་ད་འབྲེལ་མེད་གི་གཞན་ཡིན་ནོ། འོ་ད་དོན་དག་དེ་གི་སོང་ད། གལ་ཏེ་རང་གི་ངོ་བོས་གྲུབ་པའི་རྒྱུ་གཞན་ལ་བརྟེན་ནས་རང་གི་ངོ་བོས་གྲུབ་པའི་འབྲས་བུ་གཞན་ཞིག་འབྱུང་བར་འགྱུར་ན་ནི། འོ་དེ་བཞིན་འབྱུང་བར་འགྱུར་ན། དེ་ལྟ་ཡིན་པ། དེ་ལྟ་ཡིན་པ་ཟེར་ནོ། འོ་དེ་བཞིན་དང་ན། འོ་ན་ཟེར་ནས། དེ་ལྟ་ཡིན་པ་འོ་ན། སེལ་བྱེད་མེ་ལྕེ་རབ་ཏུ་འབར་བ་ལས་ཀྱང་བསལ་བྱ་མུན་པ་མཐུག་པོ་འབྱུང་བར་འགྱུར་ཞིང་ཟེར་ནོ། འོ་ད་མུན་པ་སེལ་བྱེད་ཀྱི་མེ་ལྕེ་དེ་ལ་བརྟེན་ནས་ར། མེ་ལྕེ་རབ་ཏུ་འབར་བ་ལ་བརྟེན་ནས་ར། ད་བསལ་བྱ་གི་མུན་པ་མཐུག་པོ་དེ་འབྱུང་བར་འགྱུར་བ། འོ། ཐལ་བ་གཅིག་དེ་རེད། ཐལ་བ་འདི་འབབ་གི། གཞན་ཡང་རྒྱུ་ཡིན་མིན་ཐམས་ཅད་ལས་ཀྱང་འབྲས་བུའི་དངོས་པོ་ཡིན་མིན་ཐམས་ཅད་སྐྱེ་བར་འགྱུར་ཏེ་ཟེར། འོ་ད་རྒྱུ་ཡིན་པ་དང་མིན་པ་ཐམས་ཅད་ལས་ད་འབྲས་བུའི་དངོས་པོ་ཆོས་དེ་གི་འབྲས་བུ་ཡིན་མིན་ཐམས་ཅད་དེ་སྐྱེ་གི། འོ་ཡ། རྒྱུ་ཡིན་མིན་ཐམས་ཅད་ལ་བརྟེན་ནས་ད་འབྲས་བུ་ཡིན་མིན་ཐམས་ཅད་སྐྱེ་གི། ད་འདི་མོ་གི་ཐལ་བ་གཉིས། འོ་ཡ། སེལ་བྱེད་མེ་ལྕེ་ལ་བརྟེན་ནས་བསལ་བྱ་མུན་པ་འབྱུང་བ། འབྱུང་བར་འགྱུར་བ། འོ་རྒྱུ་ཡིན་མིན་ཐམས་ཅད་ལས་འབྲས་བུ་ཡིན་མིན་ཐམས་ཅད་སྐྱེ་བར་འགྱུར་བ། འོ་ད་ཐལ་བ་གཉིས་དེ་རེད། ཧ་ཅང་ཐལ་བ་ཟེར། ད་འདི་མོ་གི་ཧ་ཅང་ཐལ་བ་ད་འབབ་གི། ཅིའི་ཕྱིར་ཞེ་ན། གང་གི་ཕྱིར་འབྲས་བུ་དེ་སྐྱེད་པར་བྱེད་པ་མ་ཡིན་པ་མ་ལུས་པ་ལའང་རྒྱུ་འབྲས་སུ་འདོད་པ་གཉིས་དང་རང་གི་མཚན་ཉིད་ཀྱིས་གྲུབ་པའི་གཞན་ཉིད་མཚུངས་རིགས་པའི་ཕྱིར་རོ་ཟེར། འོ་འདིའི་དོན་དུ་ད་གོ་རྒྱུ། ད་གཙོ་བོ་འདི་རེད། འོ་ཡ། ཐལ་བ་འདི་འབབ་ནོ་གི་རྒྱུ་མཚན། གཞན་སྐྱེ་ཁས་བླངས་བཏང་ན་ད་ཐལ་བ་འདི་འབབ་ནོ་གི། ཐལ་བ་འདི་གཉིས་ཀ་འབབ་ནོ་གི་རྒྱུ་མཚན། ད་འདི་ཅིའི་ཕྱིར་ཞེ་ན་ཟེར་གོ་ནོ་དེ་རྒྱུ་མཚན་དེ་འདི་རེད། གཞན་སྐྱེ་ཁས་བླངས་བཏང་ན་འདི་མོ་གི་ཐལ་བ་གཉིས་འབབ་ནོ་གི་རྒྱུ་མཚན་ཆི་རེད་དེ་ཟེར་བཏང་ན། ད་འབྲས་བུ་དེ་སྐྱེད་པར་བྱེད་པ་མ་ཡིན་པ་ཟེར་ན། ད་སཱ་ལུ་གི་ སཱ་ལུ་གི་ས་བོན་ཡིན་གྱི་ན་སཱ་ལུའི་མྱུ་གུ་གི་རྒྱུ་རེད་མོ། ད་རྒྱུ་ཡིན་པ་བཟུང་དགོས། སཱ་ལུ་གི་ས་བོན་སཱ་ལུའི་མྱུ་གུ་གི་རྒྱུ་རེད། ནས་ཀྱི་ས་བོན་དེ་སཱ་ལུ་གི་མྱུ་གུ་གི་རྒྱུ་མ་རེད། ད་དོན་དག་དེ་ཉར། སཱ་ལུའི་ས་བོན་སཱ་ལུའི་མྱུ་གུ་གི་རྒྱུ་རེད། ནས་ཀྱི་ས་བོན་སཱ་ལུའི་མྱུ་གུ་གི་རྒྱུ་མ་རེད། དེས་ན་ད་རྒྱུ་གི་སྟེང་ནས། འོ་ཡ། སཱ་ལུའི་ས་བོན་འདྲ་བོ་ནས་ཀྱི་ས་བོན། འོ་ད་དཔེ་བཞག་ན་དེ་མོ་གཉིས་ཀྱི་སྟེང་། དེ་ལྟ་ན་ད་འབྲས་བུ་དེ་སྐྱེད་པར་བྱེད་པ་མ་ཡིན་པ་ཟེར། ད་འབྲས་བུ་དེ་སྐྱེད་པར་བྱེད་པ་མ་ཡིན་པ་ཟེར་ན། འབྲས་བུ་སཱ་ལུ་གི་མྱུ་གུ་སྐྱེད་པར་བྱེད་པ་མ་ཡིན་པ། ད་ནས་ཀྱི་ས་བོན་འདྲ། ད་གྲོ་གི་ས་བོན་འདྲ། འོ་ད་དེ་མོ་གི། འབྲས་བུ་དེ་སྐྱེད་པར་བྱེད་པ་མ་ཡིན་པ་གི་རྒྱུ་མང་བཟོ། སྐྱེད་པར་བྱེད་པ་མ་ཡིན་པ་མང་བཟོ། གང་གི་ཕྱིར་འབྲས་བུ་དེ་སྐྱེད་པར་བྱེད་པ་མ་ཡིན་པ་མ་ལུས་པ་དེ་བཟུང་། ད་དེ་མོ་གི། སཱ་ལུའི་མྱུ་གུ་གི་རྒྱུ་མིན་ནི་ཟིག་ད་མང་བཟོ་གོ། དངོས་པོ་གི་ནང་ན་མང་བོ་གོ། འོ་ད་མ་ལུས་པ་ལའང་རྒྱུ་འབྲས་སུ་འདོད་པ་གཉིས་དང་ཟེར་ནས། རྒྱུ་འབྲས་སུ་འདོད་པ་གཉིས་ཀ་གང་འདྲ་ཟེར་ན། ད་སཱ་ལུའི་ས་བོན་འདྲ་སཱ་ལུའི་མྱུ་གུ། འོ་དེ་རེད། སཱ་ལུའི་ས་བོན་འདྲ་སཱ་ལུའི་མྱུ་གུ། འོ་ཡ། ད། སྐྱེད་པར་བྱེད་པ་མ་ཡིན་པ་མ་ལུས་པ་དེ་སྐོར་གྱི་ཐག་ཚོ། ནས་ཀྱི་ས་བོན་འདྲ། སཱ་ལུའི་མྱུ་གུ། ད་འབྲས་བུའི་སྟེང་ནས་འབྲས་བུ་གཅིག་རེད། གཉིས་ཀ་སཱ་ལུའི་མྱུ་གུ་རེད། སཱ་ལུའི་མྱུ་གུ་རེད། འབྲས་བུའི་མྱུ་གུ་རེད། སྐྱེད་པར་བྱེད་པ་དེ་སྐྱེད་པར་བྱེད་པ་མ་ཡིན་པ་ནས་ཀྱི་ས་བོན་རེད། སྐྱེད་པར་བྱེད་པ་ཡིན་པ། སཱ་ལུའི་ས་བོན་རེད། འོ་ཡ། མ་ལུས་པ་ལའང་རྒྱུ་འབྲས་སུ་འདོད་པ་གཉིས་དང་ཟེར་ན། རྒྱུ་འབྲས་སུ་འདོད་པ། རྒྱུ་འབྲས་སུ་འདོད་པ་གཉིས་ཀ་གང་འདྲ་ཟེར་ན། ད་སཱ་ལུའི་ས་བོན་འདྲ། དཔེ་བཞག་ན་སཱ་ལུའི་ས་བོན་འདྲ་སཱ་ལུའི་མྱུ་གུ་གཉིས་ཀ། འོ་དེ་གཉིས་དང་རང་གི་མཚན་ཉིད་ཀྱིས་གྲུབ་པའི་གཞན་ཉིད་མཚུངས་པར་ཡོད་པའི་ཕྱིར་རོ། ད་འདི་ནས་རྒྱུ་འབྲས་ཡིན་ནི་ཟིག་རོ། རྒྱུ་འབྲས་མིན་ནི་གཉིས་བཤད་ཐུབ། འོ་ཡ། ནས་ཀྱི་ས་བོན་འདྲ། འདི་ཚིག་ཟིག་གོ་དཀའ། ཚིག་དེ་འགྲེལ་རྒྱག་དཀའ། འོ་ཡ། ནས་ཀྱི་ས་བོན་འདྲ་སཱ་ལུའི་མྱུ་གུ། དེ་གཉིས་ཀ་གཅིག་རེད། སཱ་ལུའི་ས་བོན་འདྲ། སཱ་ལུའི་ས་བོན་འདྲ་སཱ་ལུའི་མྱུ་གུ། དེ་གཉིས་ཀ་ད་གཅིག་རེད། རྒྱུ་འབྲས་སུ་འདོད་པ་གཉིས་དང་ཟེར་གོ་ནོ། མ་ལུས་པ་ལའང་ཟེར་ན་ཁི་གཉིས། ཀ་གཉིས་ཀ་སུ་གོ་ནི་རེད། ཀ་ཟུང་འདྲ་གྱི་ན་དོ་ཡ་གཉིས་ཀ་དེ་རེད། སཱ་ལུའི་ས་བོན་འདྲ། མ་རེད། ནས་ཀྱི་ས་བོན་འདྲ་སཱ་ལུའི་མྱུ་གུ། སཱ་ལུའི་ས་བོན་འདྲ་སཱ་ལུའི་མྱུ་གུ། འོ་ཡ། མ་ལུས་པ་ལའང་ཟེར་གོ་དུས་ད་སཱ་ལུ་གི་མྱུ་གུ་གི་རྒྱུ་མ་ཡིན་པ་མང་ཟེར་གོ་གི། ད་དཔེ་བཞག་ན་དེ་ནང་གི་གཅིག་ངོས་བཟུང་དང་། ནས་ཀྱི་ས་བོན་འདྲ་ད་སཱ་ལུའི་མྱུ་གུ། ད་དཔེ་གཅིག་བཞག་གི། དེ་ནས་ད་རྒྱུ་འབྲས་ཡིན་པ་ཟིག་ད་སཱ་ལུའི་ས་བོན་འདྲ་སཱ་ལུའི་མྱུ་གུ་དེ་གཉིས་ཡིན་ན་རྒྱུ་འབྲས་རེད་མོ། རྒྱུ་འབྲས་སུ་འདོད་པ་གཉིས་དང་གསུངས། འོ་ཡ། རྒྱུ་འབྲས་སུ་འདོད་གོ་ནོ་གཉིས་ཀ་དེ་གཉིས་རེད། རྒྱུ་འབྲས་མ་ཡིན་པ་དེ་མོ་ད་མང་ང་དེ་ཡོད། འོ་རང་གི་མཚན་ཉིད་ཀྱིས་གྲུབ་པའི་གཞན་ཉིད་མཚུངས་པར་ཡོད་པའི་ཕྱིར་རོ་ཟེར་ནོ། དེ་གཉིས་ཀ་ད་རང་གི་མཚན་ཉིད་ཀྱིས་གྲུབ་པའི་གཞན་དེ་ད་མཚུངས་པར་ཡོད་གི་ཟེར་ནོ་དེ་གི། ད་སཱ་ལུའི་ས་བོན་དང་སཱ་ལུའི་མྱུ་གུ་གཉིས་རང་གི་མཚན་ཉིད་ཀྱིས་གྲུབ་པའི་གཞན་ཡིན་པ་དེ་བཞིན་དུ། ནས་ཀྱི་ས་བོན་དང་སཱ་ལུའི་མྱུ་གུ་གཉིས་ཡང་རང་གི་མཚན་ཉིད་ཀྱིས་གྲུབ་པའི་གཞན་ཡིན་པ་ཁི་གཉིས་ད་འདྲ་གི། རང་གི་མཚན་ཉིད་ཀྱིས་གྲུབ་པའི་གཞན་ཡིན་པ་དེ་ད་རྒྱུ་འབྲས་ཡིན་པ་ར། མ་ར་རྒྱུ་འབྲས་མ་ཡིན་པ་ར། རྒྱུ་འབྲས་ཡིན་པ་དེ་གཉིས་ཀ་ད་རང་གི་མཚན་ཉིད་ཀྱིས་གྲུབ་པའི་གཞན་ཡིན་ནོ་དེ་ད་མཚུངས་གི། དེ་གི་ཁྱད་ཆོས་དེ་ད་མཚུངས་པར་ཡོད་གི་ཟེར་གོ་ནོ། འོ་དེ་རེད། ཞེས་གཞན་གྱིས་ཁས་བླངས་པའི་གཏན་ཚིགས་ལ་བརྟེན་པའི་ཧ་ཅང་ཐལ་བ་གཉིས་སོ་ཟེར། འོ་ད་གཞན་གྱིས་ཁས་བླངས་པའི་གཏན་ཚིགས་ལ་བརྟེན་པའི་ཟེར། འོ་ཡ། ད་གཞན་གྱིས་ཁས་བླངས་ནོ་གི་གཏན་ཚིགས་དེ་ལ་བརྟེན་པའི། འོ་ཡ། ད་ཐལ་བ་དེ་གཉིས་ཀ་འབབ་གི་དེ་ཟེར། འདི་ཡིན་ན་འདི་གི་གཏན་ཚིགས་འདི་ཡིན་ན་གཞན་གྱིས་ཁས་བླངས་པའི་གཏན་ཚིགས་དེ་རེད། ད་གཞན་གྱིས་ཁས་བླངས་ནོ་གི་གཏན་ཚིགས་འདི་ལ་བརྟེན་པའི་ད་ཐལ་བ་གཉིས་འབབ་གི་གསུངས་པ་དེ་རེད། ད་གོ་ཐལ། གོ་ཐལ། གོ་ལ། འདི་ཙིག་གེ་ཟིག་ཆི་གོ་ནི་རེད། འོ་དེ་རེད། རྒྱུ་འབྲས་མ་ཡིན་པ། རྒྱུ་འབྲས་མ་ཡིན་པ་རྣམས་ལའང་རྒྱུ་འབྲས་ཡིན་པ། རྒྱུ་འབྲས་ཡིན་པ། རྒྱུ་འབྲས་ཡིན་པ་ཉིད་རང་གི་མཚན་ཉིད་ཀྱིས་གྲུབ་པའི། འོ་ཡ། གཞན་ཡིན་པ་དེ་བཞིན་དུ་རྒྱུ་འབྲས་མ་ཡིན་པ་རིགས་ཡིན་གྱི་ན་རང་གི་མཚན་ཉིད་ཀྱིས་གཞན་ཡིན་པ་དེ་དག་འདྲ་མཚུངས་རེད་ཟེར་ནོ་དོན་དག་དེ་རེད། ད་འདི་གཞན་ཙམ་དུ་མཚུངས་ནོ་དོན་དག་མ་རེད། རང་གི་མཚན་ཉིད་ཀྱིས་གྲུབ་པའི་གཞན་དུ་མཚུངས། འོ་ཡ། ད་རང་གི་མཚན་ཉིད་ཀྱིས་གྲུབ་པའི་གཞན་ཡིན་ནོ་དེ་མཚུངས་གི་དེ་ཟེར་ཐུབ་ནི་རེད། དེ་ཁོ་གི་འདོད་པ་རེད། འོ་ཡ། གཞན་གྱིས་ཁས་བླངས་པའི་གཏན་ཚིགས་ཟེར་གོ་ནོ། འདི་ཁོས་གཞན་གྱིས་ཁས་བླངས་ནོ་དོན་དག་དེ་རེད། ད་རང་ལུགས་གཞན་ཙམ་ཟིག་ཡིན་ཟེར་རྒྱུ་མིན་འདི། རང་གི་མཚན་ཉིད་ཀྱིས་གྲུབ་པའི་གཞན་ཡིན་ནོ་འོ་དེ་ཁས་ལེན་རྒྱུ་མ་རེད། སེམས་ལུགས་གཉིས་ཀ་ཡིན་གྱི་ན་གཞན་ཙམ་ཡིན་ཟེར་རྒྱུ་མིན་འདི། རང་གི་མཚན་ཉིད་ཀྱིས་གྲུབ་པའི་གཞན་ཡིན་ནོ་འོ་དེ་ཁས་ལེན་རྒྱུ་མ་རེད། འོ་ཡ། ཐལ་བ་དེ་ཉིད་བཤད་ན། ཇི་ལྟར་སཱ་ལུ་སྐྱེས་པའི་ས་བོན་རང་འབྲས་སཱ་ལུའི་མྱུ་གུ་ལས་རང་གི་མཚན་ཉིད་ཀྱིས་གྲུབ་པའི་གཞན་ཡིན་པ་དེ་བཞིན་དུ་ཟེར། འོ་ཐལ་བ་དེ་ཉིད་བཤད་ན་དེ་དང་། ཇི་ལྟར་སཱ་ལུ་སྐྱེས་པའི་ས་བོན་ཟེར། འོ་ཡ། ད་སཱ་ལུའི་མྱུ་གུ་སྐྱེས་པའི་ས་བོན་དེ་ཡིན་གྱི་ན། རང་འབྲས་སཱ་ལུའི་མྱུ་གུ་ལས་རང་གི་མཚན་ཉིད་ཀྱིས་གྲུབ་པའི་གཞན་ཡིན་པ་དེ་བཞིན་དུ། འོ་ད་དཔེ་དེ་བཞིན་དུ། སཱ་ལུའི་མྱུ་གུ་སྐྱེད་བྱེད་མ་ཡིན་པ་མེ་དང་སོལ་བ་དང་། ནས་ཀྱི་ས་བོན་ལ་སོགས་པ་ཡང་སཱ་ལུའི་མྱུ་གུ་ལས་རང་གི་མཚན་ཉིད་ཀྱིས་གྲུབ་པའི་གཞན་ཡིན་པ་ནི་གཞན་སྐྱེ་སྨྲ་བ་རྣམས་ཀྱི་འདོད་ཚུལ་ལོ་ཟེར་ན། གཞན་སྐྱེ་སྨྲ་བ་རིགས་ཀྱི་འདོད་ཚུལ་ད་འདི་རེད། འོ་ཡ། ད་རྒྱུ་འབྲས་ཡིན་པ་ར་རྒྱུ་འབྲས་མ་ཡིན་པ་གཉིས་ཀ་ད་རང་གི་མཚན་ཉིད་ཀྱིས་གྲུབ་པའི་གཞན་ཡིན་པ། འོ་དེ་ད་འདྲ་མཚུངས་ཀྱི་སྟེང་ལ་ད་ཁས་ལེན་དགོས། གཞན་ཡིན་ཚུལ་གཉིས་པོ་དེ་མཚུངས་པར་འདོད་ན་ཟེར་ན། འོ་ད་གཞན་ཡིན་ཚུལ་གཉིས་ཀ་དེ་ཁས་མཚུངས་བཏང་ན། འོ་ཡ། གཞན་ཡིན་ཚུལ་གཉིས་པོ་དེ་མཚུངས་པར་འདོད་ན། ཇི་ལྟར་སཱ་ལུའི་ས་བོན་གཞན་དུ་གྱུར་པ་ལས་སཱ་ལུའི་མྱུ་གུ་སྐྱེ་བ་དེ་བཞིན་དུ་ཟེར། འོ་ད་གཞན་ཡིན་ཚུལ་མཚུངས་སོང་ན་ད་གཉིས་ཀ་ད་སྐད་ཅིག་འབྲེལ་མེད་ཀྱི་གཞན་ཟིག་ཡིན་ནོ། ད་དེ་རིགས་པ་གིས་ཕུལ་ལས་སོང་ན་ད་དོན་དག་དེ་ཡོང་། ད་འདིའི་སྐབས་ཀྱི་གཞན་ཡིན་ཚུལ་དེ་གཉིས་ཀ་མཚུངས་སོང་ན། རང་གི་མཚན་གྱིས་གྲུབ་པའི་གཞན་ཡིན་སོང་ན་ད། འོ་ཡ། སོལ་བ་ར་སཱ་ལུ་གི་མྱུ་གུ་གཉིས་ཀ་ད་འབྲེལ་མེད་ཀྱི་གཞན་ཟིག་ཡིན་ནོ་དེ་བཞིན་དུ་ད། སཱ་ལུ་གི་ས་བོན་ར་སཱ་ལུའི་མྱུ་གུ་གཉིས་ཀ་ར་འབྲེལ་མེད་ཀྱི་གཞན་ཟིག་ཡིན་ནོ། འོ་ད་དེ་ཁས་བླངས་བཏང་། དེ་དང་ད་འབྲེལ་མེད་ཀྱི་གཞན་ཟིག་ལས་ད་སྐྱེ་ནོ་དེ་ཁས་བླངས་བཏང་ད་གོང་གི་ཐལ་བ་ཧ་ཅང་ཐལ་བ་ད་ག་གཉིས་ཀ་ད་འབབ་གོ། གཞན་ཡིན་ཚུལ་གཉིས་པོ་དེ་མཚུངས་པར་འདོད་ན། ཇི་ལྟར་སཱ་ལུའི་ས་བོན་གཞན་དུ་གྱུར་པ་ལས་སཱ་ལུའི་མྱུ་གུ་སྐྱེ་བ་དེ་བཞིན་དུ་ཟེར། འོ་ད་དཔེ་དེ་བཞིན་དུ་མེ་སོལ་སོགས་ལས་ཀྱང་། མེ་ར་སོལ་བ་སོགས་ལས་ཀྱང་སཱ་ལུའི་མྱུ་གུ་སྐྱེ་བར་འགྱུར་དགོས་སོ་ཟེར། ད་འགྱུར་དགོས་གི་ཟེར། དེ་རེད། དེ་རེད། ད་ཐལ་བ་འདི་འབབ་གི་ཟེར། ཡང་ཇི་ལྟར་སཱ་ལུའི་མྱུ་གུ་གཞན་དུ་གྱུར་པ་སཱ་ལུའི་ས་བོན་ལས་སྐྱེ་བ་བཞིན་དུ་བུམ་སྣམ་སོགས་ཀྱང་སཱ་ལུའི་ས་བོན་ལས་སྐྱེ་བར་འགྱུར་རོ་ཞེས་མཚུངས་པ་བྱེད་པའོ་ཟེར། འོ་ཡ། འོ་ད་རྒྱུ་མ་ཡིན་པ་ལས། འོ་ཡ། འབྲས་བུ་སྐྱེ་བ་དེ་བཞིན་དུ་ད། འབྲས་བུ་མ་ཡིན་པ་ཡིན་གྱི་ན་ར་རྒྱུ་ཡིན་གྱི་ན་ར་འབྲས་བུ་མ་ཡིན་པ་འོ་ཁེ་ད་སྐྱེ་གི་ཟེར། འདི་ན་དོན་དག་ན་མོ་གཉིས་ཡོད། འོ་ཡ། གཞན་ཡིན་ཚུལ་གཉིས་པོ་དེ་མཚུངས་པར་འདོད་ན། ཇི་ལྟར་སཱ་ལུའི་ས་བོན་གཞན་དུ་གྱུར་པ་ལས་སཱ་ལུའི་མྱུ་གུ་སྟེ། འོ་ཡ། མྱུ་གུ་སྐྱེ་བ་དེ་བཞིན་དུ་ཟེར། ད་དཔེ་དེ་བཞིན་དུ་ད་རྒྱུ་མ་ཡིན་པ། རྒྱུ་མ་ཡིན་པ་ལས་ཀྱང་འབྲས་བུ་དེ་སྐྱེ་དགོས་གི། ཡང་གཞུག་མོ། སཱ་ལུའི་མྱུ་གུ་གཞན་དུ་གྱུར་པ། སཱ་ལུའི་ས་བོན་ལས་སྐྱེ་བ། འོ་ཡ། བཞིན་དུ་ཟེར། ད་སཱ་ལུའི་མྱུ་གུ་དེ་སཱ་ལུའི་ས་བོན་ལས་གཞན་ཡིན་ནོ་དེ་ཁས་བླངས་བཏང་མོ། དེ་ཡིན་དུས་ན་ད་སཱ་ལུའི་མྱུ་གུ་གཞན་དུ་གྱུར་པ་དེ་ད་སཱ་ལུའི་མྱུ་གུ་དེ་སཱ་ལུའི་ས་བོན་ལས་སྐྱེ་བ་བཞིན་དུ་བུམ་སྣམ་སོགས་ཀྱང་སཱ་ལུའི་ས་བོན་ལས་སྐྱེ་དགོས་གི་ཟེར། འོ་ཡ། རྒྱུ་མ་ཡིན་པ་ལས་ད་སུ་གོ་ནི་རེད། འབྲས་བུ་སྐྱེ་བ་རེད་བོ། རྒྱུ་མ་ཡིན་པ་ལས་འབྲས་བུ་སྐྱེ་བ་རེད་བོ། འབྲས་བུ་མ་ཡིན་པ་དེ་རྒྱུས་སྐྱེད་པ། དོན་དག་གཉིས་རེད། རྒྱུ་མ་ཡིན་པ་ལས་དང་པོ་ཡིན་ན་རྒྱུ་མ་ཡིན་པ་ལས་སྐྱེ་བ། གཉིས་པ་ཡིན་གྱི་ན་འབྲས་བུ་མ་ཡིན་པ་སྐྱེད་པ། འོ་དེ་རེད། བུམ་སྣམ་སོགས་སཱ་ལུའི་ས་བོན་གྱི་འབྲས་བུ་མ་རེད་མོ། འོ་འབྲས་བུ་མ་ཡིན་པ་ག་ད་སྐྱེ་དགོས་གི། མེ་སོལ་སོགས་སཱ་ལུའི་མྱུ་གུ་གི་རྒྱུ་མ་རེད། རྒྱུ་མ་ཡིན་པ་ག་ལས་ད་སཱ་ལུའི་མྱུ་གུ་སྐྱེ་དགོས་གི། རྒྱུ་མ་ཡིན་པ་ལས་སྐྱེ་བ་རོ། འབྲས་བུ་མ་ཡིན་པ་སྐྱེད་པ། འདི་ལ་དོན་དག་གཉིས་ཡོད། ཞེས་མཚུངས་པ་བྱེད་པའོ། འདི་ནི་རྩ་ཤེ་ལས། རྒྱུ་དང་འབྲས་བུ་གཞན་ཉིད་དུ། ནམ་ཡང་འཐད་པར་མི་འགྱུར་རོ་ཟེར། འོ་ད་རྒྱུ་དང་འབྲས་བུ་གཉིས་ཀ་རང་གི་མཚན་ཉིད་ཀྱིས་གྲུབ་པའི་གཞན་ཡིན་པ་དེ་ནམ་ཡང་འཐད་པར་མི་འགྱུར་རོ་ཟེར། རྒྱུ་དང་འབྲས་བུ་གཞན་ཉིད་ན། རྒྱུ་དང་རྒྱུ་མིན་མཚུངས་པར་འགྱུར་ཟེར། ད་དེ་མོ་མཚུངས་པ་འདི་འབབ་གི། ཞེས་གཞན་སྐྱེ་ལ་ཧ་ཅང་ཐལ་བ་གསུངས་པའི་རིགས་པའོ་ཟེར། རྩ་ཤེ་ན་འདི་ཧ་ཅང་ཐལ་བ་གསུངས་གི་ནོ་དེའི་རིགས་པ་དེ་ད་དབུ་མ་འཇུག་པ་ནས་བཀོད་བཏང་དེ་རེད། ཐལ་བ་གཉིས་ཀ་ལ་ལྡོག་པ་འཕེན་པ་འགྲེལ་པར་བཤད་དོ་ཟེར། ད་འདི་སྒྲུབ་བྱེད་འཕེན་པའི་ཐལ་འགྱུར་འདི་གཉིས་ཀའི་ད་ལྡོག་པ་དོན་ཐོག་ན་ཚུལ་གསུམ་ཚང་བའི་རྟགས་སྦྱོར་ཟིག་འཕེན་དགོས་ནོ། ད་ཐལ་འགྱུར་གཉིས་ཀའི་ད་ཁེ་རྟགས་སྦྱོར་ཡང་དག་གཉིས་རེ་མ་རྟགས་སྦྱོར་ཡང་དག་རེ་འཕེན་གི་ཡོད། ད་རྟགས་སྦྱོར་ཡང་དག་ཅིག་འཕེན་དགོས་ནི་ས་གི་མོ་ད། ཡང་དེ་ནས་གཉིས་པ་ལ་གཉིས། གཉིས་པ་ད་དེ་དག་གི་མཐའ་དཔྱད་པ་རེད་ལ། འོ་ཡ། གཉིས་པ་ལ་གཉིས། གཞན་སྐྱེ་ལ་ཧ་ཅང་ཐལ་བ་འཇུག་པའི་རྒྱུ་མཚན། གཞན་སྐྱེ་ལ་ཧ་ཅང་ཐལ་བ་འཇུག་པའི་རྒྱུ་མཚན་དེ་རེད། ཡ། ཐལ་བ་ལས་ལྡོག་པ་ཁས་ལེན་པ་ཡི་འགལ་བའོ་ཟེར། དང་པོ་ནི། འདིར་གཞན་སྐྱེ་ཁས་ལེན་པ་ལ་ཧ་ཅང་ཐལ་བའི་སྐྱོན་འཇུག་པའི་རྒྱུ་མཚན་ལ་ཟེར། ད་གཞན་སྐྱེ་ཁས་ལེན་པ་ལ་ཧ་ཅང་ཐལ་བའི་སྐྱོན་འཇུག་པའི་རྒྱུ་མཚན། ད་རྒྱུ་མཚན་ག་ཡིན་གྱི་ན། གོང་ན་རང་གི་གོ་གོ་ནོ་ཡིན་གྱི་ན། ཅིའི་ཕྱིར་ཞེ་ན་ཟེར་གོ་ནོ། ད་འདི། རྒྱུ་འབྲས་མ་ཡིན་པ་དང་རྒྱུ་འབྲས་ཡིན་པ་གཉིས་ད་གི་རང་གི་མཚན་ཉིད་ཀྱིས་གྲུབ་པའི་གཞན་ཉིད་མཚུངས་རེ་ཡོད་གི་ཟེར་གོ་ནོ། རང་ལུགས་ཀྱི་རྒྱུ་མཚན་དེ་ག་རེད། གཞན་གྱི་ཁས་བླངས་ཀྱི་སྟེང་ན་ད་ལྟ་རྒྱུ་མཚན་ག་ཁས་བླངས་བཞག་ད་འདི་ནས་བོད་ཁ་ཅིག་གིས་གཞན་སྐྱེ་ཁས་ལེན་པ་ལ། གཞན་སྐྱེ་ཁས་བླངས་ན་ཧ་ཅང་ཐལ་བ་འཇུག་ནོ་གི་རྒྱུ་མཚན་ཡང་གཞན་པ་བཤད། སྐྱོན་འཇུག་པའི་རྒྱུ་མཚན་ལ་བོད་ཁ་ཅིག་རྒྱུ་འབྲས་ལ་སྔ་ཕྱི་བས་ཁྱབ་ཅིང་། གཞན་ལ་དུས་མཉམ་དགོས་པའི་གནད་ཀྱིས་ཡིན་ཟེར་བ་ནི་ཤིན་ཏུ་མི་རིགས་ཏེ་ཟེར། དེ་ལྟར་བཀག་པའི་སྐྱོན་ཐམས་ཅད་རང་ལ་མཚུངས་པར་འཇུག་པའི་ཕྱིར་དང་ཟེར། དེ་ལ་ཁས་བླངས་མེད་དོ་ཞེས་པས་བསྙོན་ན་དེའི་རྒྱུ་མཚན་འཚོལ་བའི་ངལ་བ་དོན་མེད་པའི་ཕྱིར་རོ་ཟེར། ད་ཁ་ཅིག་གིས་གཞན་སྐྱེ་ཁས་བླངས་བཏང་ན། གཞན་སྐྱེ་ཁས་ལེན་པ་ལ་ད་ཧ་ཅང་ཐལ་བ་གི་སྐྱོན་འཇུག་ནོ་གི་རྒྱུ་མཚན། ཧ་ཅང་ཐལ་བའི་སྐྱོན་འཇུག་གོ་ནོ་གི་རྒྱུ་མཚན། རྒྱུ་མཚན་རང་ལུགས་གོང་ན་བཀོད་ཡོད་ནོ་ག་རེད། རྒྱུ་འབྲས་མ་ཡིན་པ་ར་རྒྱུ་འབྲས་ཡིན་པ་ལ་ད་རང་གི་མཚན་ཉིད་ཀྱིས་གྲུབ་པའི་གཞན་ད་མཚུངས་རེ་ཡོད་གི་གསུངས། འོ་ཡ། རྒྱུ་འབྲས་ཡིན་པ་གཉིས་ཀ་རང་གི་མཚན་ཉིད་ཀྱིས་གྲུབ་པའི་གཞན་ཡིན་པ་བཞིན་དུ། རྒྱུ་འབྲས་མ་ཡིན་པ་དེ་གཉིས་ཡང་རང་གི་མཚན་ཉིད་ཀྱིས་གྲུབ་པའི་གཞན་རེད་གསུངས། ད་རང་གི་མཚན་ཉིད་ཀྱིས་གྲུབ་པའི་གཞན་ཡིན་པ་གི་ཁྱད་ཆོས་དེ་ད་གཉིས་ཀ་ལ་མཚུངས་རེ་ཡོད་གི་གསུངས་ནོ། དེ་ད་གཞན་གྱིས་ཁས་བླངས་ནོ་གི་གཏན་ཚིགས། ག་ད་གཞན་སྐྱེ་ཁས་བླངས་བཏང་ན་ད་ཐལ་བ་ཧ་ཅང་ཐལ་བ་འཇུག་ནོ་གི་རྒྱུ་མཚན་རང་ལུགས་ཀྱི་འགྲེལ་རྒྱག་སྲོལ་ག་རེད། འོ་བོད་ཁ་ཅིག་གིས་གཞན་སྐྱེ་ཁས་ལེན་པ་ལ་ཧ་ཅང་ཐལ་བའི་སྐྱོན་འཇུག་ནོ་གི་རྒྱུ་མཚན། ད་གོང་གི་རྒྱུ་མཚན་དེ་འགོད་མ་ཤེས་ཡ་ནས་ད་ཡང་འདི་མོ་རྒྱུ་འབྲས་ལ་སྔ་ཕྱི་བ་ཟིག་གོ་དགོས་ཟེར། རྒྱུ་འབྲས་ལ་སྔ་ཕྱི་བས་ཁྱབ་གི། འོ་གཞན་ལ་དུས་མཉམ་དགོས་གི། འོ་ད་དེ་གི་གནད་གི་ད་གཞན་སྐྱེ་ཁས་བླངས་ན་ད་ཧ་ཅང་ཐལ་བ་འབབ་གི་ཟེར། འདི་ཆི་ཁས་འབབ་གོ་ནི་ནང་འདི་བརྟག་དཔྱད་གཏོང་དགོས། རྒྱུ་འབྲས་ལ་སྔ་ཕྱི་བ་ཁྱབ་གི། གཞན་ལ་དུས་མཉམ་དགོས་གི་ཟེར། འོ་ཡ། རྒྱུ་མཚན་དེ་གི་གནད་གི་ད་གཞན་སྐྱེ་ཁས་བླངས་བཏང་ན་ད་ཧ་ཅང་ཐལ་བ་འབབ་གི་ཟེར། དེ་ཡིན་དང་ན་ད། རྒྱུ་མཚན་ནི། གཞན་སྐྱེ་ཁས་བླངས་པ་ལ་ཧ་ཅང་ཐལ་བ་འཇུག་པའི་རྒྱུ་མཚན་ནི་འདི་ཁས། རྒྱུ་མཚན་འདི་བཤད་བཏང་ན། རྒྱུ་མཚན་འདི་མོ་གི་སྟེང་ནས་ཡིན་དུ་ཟེར་བཏང་ན། ད་གྲངས་ཅན་པ། འོ་ཡ། མ་རེད། རང་སྡེ་གཞན་སྐྱེ་ཁས་ལེན་པ་བཀག་ནོ་གི་སྐྱོན་ཧ་ནས་ད་རང་གི་ཕྱིར་ར། ད་ཡོངས་རྫོགས་སྐྱོན་དེ་ཡོངས་རྫོགས་ད་རང་གི་འབབ་གི་ཟེར་ནོ། ཧ་ར་སྐྱོན་བཏང་ནོ་དེ་རིགས་ད་ཚུར་རང་གི་སྟེང་ལ་ད་འབབ་གི་ཟེར་ནོ། དེ་ཡིན་དང་ན། ད་རྒྱུ་འབྲས་ལ་སྔ་ཕྱི་བ་གིས་ཁྱབ་དུ་ཟེར་ནས། དེ་ནས་ས་བོན་ར་མྱུ་གུ་གཉིས་ཀ་ས་མྱུག་གཉིས་ཀ་རྒྱུ་འབྲས་ཡིན་ནོ་དེ་ཁས། རང་ འདུག་ག། ཁས་ལེན་གོ། ཁས་བླངས་བཞག་གོ། ད་ས་མྱུག་གཉིས་ཀ་གཞན་ཡིན་ནོ་དེ་ཁས་བླངས་བཏང་། འོ་ཡ། ས་མྱུག་གཉིས་ཀ་གཞན་ཡིན་ནོ་དེ་རང་འདི་ག་ཁས་ལེན་གོ། དེ་ཡིན་དང་ན་ད། ས་མྱུག་གཉིས་ཀ་རྒྱུ་འབྲས་ཡིན་ནོ་ཁས་བླངས་ནི་གི་སྟེང་ནས། སྔ་ཕྱི་བ་ཡིན་ནོ་ཁས་བླངས་བཏང་། གཞན་ཡིན་ནོ་ཁས་བླངས་ནོ་གི་སྟེང་ནས་དུས་མཉམ་ཡིན་ནོ་ཁས་བླངས་བཏང་། དེ་ཡིན་དང་ད་ནང་འགལ་ཁས་བླངས་བཏང་། དེའི་སྟེང་ནས་ད་སུ་གོ་ནི་ར། ད་ས་བོན་ལས་མྱུ་གུ་སྐྱེ་དུ་ཟེར་ན་ད། དུས་མཉམ་མི་མཉམ་ཐམས་ཅད་ལས་ད་འབྲས་བུ་ཡིན་མིན་ཐམས་ཅད་སྐྱེ་བར་ད་ཐལ་བ། ད་ཧ་ར། སུ་གོ་ནི་ར། སྐྱོན་དང་མོ་རིགས་ད་ཚུར་རང་གི་སྟེང་ར་སྐྱོན་དེ་རིགས་འབབ་གི་ཟེར་གོ་ནོ། དེ་མོ་ཟིག་གི་སྟེང་ནས་གོ་བ་ལེན་གོ་ནི་ནོ་ཟེར་ན། འདི་ཙིག་ཟིག་ཅིག་བདེ་མོ་ཟིག་གོ་མི་ཐུབ་གི། ད་དེ་མོ་ཟིག་གི་སྟེང་ནས་འདི་གོ་མི་ཐུབ་གི། ད་རང་ལུགས་ཀྱི་གཞན་སྐྱེ་ཁས་བླངས་བཏང་ན་ཧ་ཅང་ཐལ་བ་འབབ་ནོ་གི་རྒྱུ་མཚན་ནི་གོང་ན་བཤད་གོ་ནོ། ཅིའི་ཕྱིར་ཞེ་ན། གང་གི་ཕྱིར་འབྲས་བུ་དེ་སྐྱེད་པར་བྱེད་པ་མ་ཡིན་པ་མ་ལུས་པ་ལའང་རྒྱུ་འབྲས་སུ་འདོད་པ་ཉིད་དང་རང་གི་མཚན་ཉིད་ཀྱིས་གྲུབ་པའི་གཞན་ཉིད་མཚུངས་པར་ཡོད་པའི་ཕྱིར་རོ། ཞེས་གཞན་གྱིས་ཁས་བླངས་པའི་གཏན་ཚིགས་ལ་བརྟེན་པ་གསུངས། འོ་ཡ། ག་ན་བརྟེན་ནས་དེ་དྲངས་ད་ཐལ་བ་གཉིས་འབབ་གི། གཞན་གྱིས་ཁས་བླངས་ནོ་ཁས་བླངས་དེ་ལ་བརྟེན་ནས་ད་ག་མོ་གི་ཐལ་བ་གཉིས་ད་འབབ་གི། ཐལ་བ་གཉིས་ཀ་གཞན་གྱིས་ཁས་བླངས་དང་ད་ཧ་ཅང་ཐལ་བ་འབབ་ནོ་གི་རྒྱུ་མཚན་ག་གི་བཤད་དང་། འོ་ཁ་ཅིག་གི་ད་གཞན་གྱིས་ཁས་བླངས་དང་ན་ཧ་ཅང་ཐལ་བ་འབབ་ནོ་གི་རྒྱུ་མཚན་ནི། ད་རྒྱུ་འབྲས་ནི་སྔ་ཕྱི་བ་ཡིན་དགོས་གི། གཞན་ཡིན་དང་ན་དུས་མཉམ་ཡིན་དགོས་གི། འོ་ཡ། དེ་ག་ནས་གི་ད་གཞན་གྱིས་ཁས་བླངས་དང་ན་ད་ཧ་ཅང་ཐལ་བ་འབབ་གི་རེད། དེ་ལྟ་ན། གཞན་ད་གི་རྒྱུ་འབྲས་ནི་སྔ་ཕྱི་བ་ཡིན་ནོ། ད་འོ་སྔ་མ་གི་ར་འདི་ནས་ད་འོ་ཁ་ཅིག་ཟེར་གོ་ནོ། ཁ་ཅིག་འདི་གི་ཡིན་ན་ར་ཁས་ལེན་གོ། ཁས་བླངས་བཞག་གོ། རྒྱུ་འབྲས་སྔ་ཕྱི་བ་ཡིན། ད་ས་མྱུག་གཉིས་ཀ་གཞན་ཡིན་ནོ། འོ་ཡ། རང་གི་ར་ཁས་ལེན་གོ། དེ་ཡིན་དང་ན་ད་ས་མྱུག་གཉིས་ཀ་གཞན་ཡིན་ནོ་ཁས་བླངས་ནོ་སྟེང་ནས་ས་མྱུག་གཉིས་ཀ་དུས་མཉམ་ཡིན་ནོ་ཁས་བླངས་བཏང་ཟིག། རྒྱུ་འབྲས་ཡིན་ནོ་ཁས་བླངས་ནོ་སྟེང་ནས་སྔ་ཕྱི་བ་ཡིན་ནོ་ཁས་བླངས་བཏང་། དེ་ཡིན་དང་ན་ད། ད་ས་བོན་མྱུ་གུ་ས་བོན་ལས་སྐྱེས་དུ་ཟེར་ན་ད་ས་མྱུག་གཉིས་ཀ་གཞན་ཡིན་ནོ་ཁས་བླངས་བཏང་ཟིག། ས་མྱུག་གཉིས་ཀ་རྒྱུ་འབྲས་ཡིན་ནོ་ཁས་བླངས་བཏང་། སྔ་ཕྱི་ཡིན་ནོ་ཁས་བླངས་བཏང་ཟིག། དུས་མཉམ་ཡིན་ནོ་ད་ཁས་བླངས་བཞག་གོ། འོ་དེ་ཡིན་དང་ད་དེ་གི་ནང་འགལ་གི་སྟེང་ནས་ད་རྒྱུ་ཡིན་མིན་ཐམས་ཅད་ལས་ད་འབྲས་བུ་ཡིན་མིན་ཐམས་ཅད། འོ་ཡ། ད་སྐྱེ་བར་ཐལ་བ། ད་དེ་གི་ཧ་ར་བཏང་ནོ་གི་སྐྱོན་ཐམས་ཅད་ད་རང་གི་དེ་ལྟར་བཀག་པའི་སྐྱོན་ཐམས་ཅད་རང་ལ་མཚུངས་པར་འཇུག་པ་ཟེར་གོ་ནོ། ཡོངས་རྫོགས་ད་མཚུངས་པར་འཇུག་པ་དེ་དགོས་དང་། དེ་ཁས་འཇུག་གི་ཟེར་གོ་ནོ་དེའི་དོན་ནི་ན། དེ་མོ་ཟིག་ནི་འདི་མི་ཤེས་གི། འདང་རྒྱབ་རྒྱབ་བཏང་ན་ར་འདི་ཟིག་དེའི་དོན་ནང་དུ་མིན་ན་མི་གོ། འོ་ད་ཚུར་ར་དེ་ཁས་རང་གི་སྐྱོན་དེ་དེ་ཁས་བཏང་ཡོང་ན། འོ་ན་ཁྱེད་ར་དེ་ཁས་འདོད་གོ་གི་མོ་ཡ། ས་མྱུག་གཉིས་ཀ་གཞན་ཡིན་ནོ་ཁྱེད་འདོད་གི། དེ་འདོད་ཁས་བླངས་ནོ་གི་སྟེང་ནས། ད་གི་དུས་མཉམ་ཡིན་ནོ་ཁས་བླངས་བཏང་ཟིག། རྒྱུ་འབྲས་ཡིན་ནོ་སྟེང་ནས་སྔ་ཕྱི་བ་ཡིན་ནོ་ཁས་བླངས་བཏང་ཟིག། དེ་ན་ད་ཧ་ར་བཀག་ནོ་གི་སྐྱོན་རིགས་ད་ཁྱོད་རང་གི་སྟེང་ར་མཚུངས་པར་འཇུག་གི་ཟེར་ནས་ད་སྐྱོན་དེ་ཁས་ཐལ་བ་དེ་རིགས་འཕངས་ཡོང་ན། ད་རང་གི་ཧ་ར་ད་ཁས་བླངས་མེད་དོ་ཟེར་ནོ། ང་ཁས་བླངས་མེད་ཟེར་ནས་དེ་ཧ་ར་བསྙོན་ནས། འོ་དེ་ལྟ་ན། ད་དེའི་རྒྱུ་མཚན་ཚོལ་བའི་ངལ་བ་དོན་མེད་པའི་ཕྱིར་རོ་ཟེར་ནོ། འོ་ན་ཁྱེད་རྒྱུ་མཚན་དེ་ཅི་ལ་བཙལ་ནས། རྒྱུ་མཚན་བཙལ་དགོས་ནོ་གི། ངལ་བ་གི་སྟེང་ནས་རྒྱུ་མཚན་བཙལ་དགོས་ནོ་དེ་དོན་མེད་ཀ། གཞན་སྐྱེ་ཁས་བླངས་ན་ཧ་ཅང་ཐལ་བ་འཇུག་ནོ་གི་རྒྱུ་མཚན་འདི་རེད་ཟེར་ནས་ཁྱེད་རྒྱུ་མཚན་བཙལ་དགོས། ཁྱེད་རྒྱུ་མཚན་བཙལ་ནོ་དེ་དོན་མེད་ཀ། ཁྱོད་ཚུར་སྐྱོན་བཏང་ཡོང་ན་ད་ཁས་བླངས་མེད་ཟེར་ནས་དེ་བསྙོན་ནས་དེ་སྐྱེས་ན། ད་ཁྱེད་རྒྱུ་མཚན་བཙལ་ནོ་དེ་དོན་མེད་ཀ་ཟེར་ནོ་དོན་དག་དེ་རེད། དེ་གོ་གི། གོང་མོ་དོན་ནི་དེ་མོ་ཟིག་གི་སྟེང་ནས་འདི་གོ་མི་ཐུབ་གི། ཡང་དེ་ནས། ཡང་ད་དོགས་པ་གཅིག་ཡོད།